Hello everyone, and welcome back to another episode of the Brashit podcast. Today we have with us again His Beatitude Mar Miliseya. Mar, thank you for joining us again to finish off the priesthood series. Pleasure, thank you. Glad to be here. So today we were going to continue with the questions being asked, some frequently asked questions, some apologetic questions, just to finish off the series and answer any questions that have been asked. So, Mar, our first question for you today is, can anyone receive the priesthood, and what's the importance of the laying of hands? All right. ܚܒܪܐ ܕܝܬ ܒܐܡܪܐ anyone. Yes. ܟܠ ܚܕ ܒܪܢܫܐ ܕܐܝܬ ܠܗ ܕܝܠܝܬ̈ܐ، ܝܥܢܝ ܐܝܬ ܠܗ characters ܘܐܝܬ ܠܗ ܚܣܝܬ̈ܐ ܘܥܕܬ̈ܐ ܕܝܢܐ ܒܠܚܡܐ ܘܝܘܠܦܢܐ ܕܝܢܐ ܒܠܚܡܐ ܩܕ ܦܠܚ ܩܐ ܥܕܬܐ، ܗܐ ܡܨܐ ܩܪܒܢ ܓܘ ܫܒܝܠܐ ܕܟܗܢܘܬܐ ܘܫܩܠ ܕܪܓܐ ܣܝܡܝܕܐ ܕܝܘܚ ܒܩܪܝܘܗ ܡܬܒܬܐ ܕܐܝܕܐ، laying of hands، ܥܠܘܗ. ܐܝܢܐ without this، ܠܐ ܡܨܐ ܚܕ ܐܢܫܐ ܐܡܪ suddenly ܩܐܡ ܩܕܡܬܐ ܓܠܕܐ، ܘܐܙܠ ܠܚܕ college ܩܪܐ ܐܫܬܐ ܝܪ̈ܚܐ، ܝܢ ܠinternet ܫܩܠ ܠܗ ܚܕ course ܒNew Testament، ܘܫܪܐ ܒܩܪܝܐ ܟܬܒܐ ܘܬܚܪ ܠܗܘܢ ܟܠܗ ܓܪ̈ܓܐ ܡܢ ܠܒܗ، ܘܒܬܪ ܚܕ ܫܒܥܐ ܬܡܢܝܐ ܝܪ̈ܚܐ ܐܡܪ that's it، ܐܢܐ ܗܕܝܐ ܩܡ ܗܘܐ ܠܝ training، ܘܩܪܝ ܠܗ ܓܢܗ ܩܫܐ. ܠܐ، ܠܐ ܡܨܐ. ܩܡܘ؟ ܣܒܒ ܓܪܓ ܗܘܐ ܠܗ ܣܝܡܝܕܐ، laying of hands. ܘܐܗܐ laying of hands ܡܐܝܟܐ ܝܠܗ ܒܐܬܝܐ؟ ܒܐܬܝܐ ܝܠܗ ܡܢ ܝܘܡܐ ܩܕܡܝܐ ܕܡܫܝܚܐ ܦܪܝܫܐ ܠܗ ܬܠܡܝ̈ܕܐ، ܘܝܗܒܐ ܠܗ authority، ܫܘܠܛܢܐ ܝܗܒܐ ܠܗ، ܐܡܝܪܗ ܚܘܫܘܢ. ܚܙܝ ܚܕ ܡܢܕܝ ܐܢܢܩܝܐ ܝܠܗ، ܩܕ ܐܝ ܥܕܢܐ ܕܓܘܒܝ ܠܗ 12 ܬܠܡܝ̈ܕܐ، ܚܕ ܡܢܝܗܝ ܝܗܘܐ ܝܗܘܕܐ، ܠܐ ܡܢܫܚ، ܝܗܘܕܐ ܣܟܪܝܘܛܐ. ܐܝ ܥܕܢܐ ܕܫܘܕܪܐ ܠܗ، ܐܡܝܪܗ ܚܘܫܘܢ، ܓܘܝܗܝ ܝܗܘܐ ܝܗܘܕܐ، ܡܢܝܗܝ ܝܗܘܐ. ܒܐܡܪܐ ܝܗܒܐ ܠܗ ܫܘܠܛܢܐ، ܚܫ ܠܗ ܐܡܝܪܗ ܚܘܫܘܢ ܡܟܪܙܘܢ ܘܡܥܡܕܘܢ، ܐܘܦ ܝܗܘܕܐ ܡܢܝܗܝ ܝܗܘܐ، ܝܙܠ ܗܘܐ ܡܟܪܙ ܗܘܐ ܘܟܠ ܡܢܕܝ. ܚܪܬܐ ܝܗܘܕܐ ܗܘܐ ܠܗ ܗܘ ܝܗܘܕܐ ܕܒܝܕܥܝܐ ܝܘܚ ܡܘܕܝ ܝܠܗ. ܐܝܢܐ ܝܗܒܠܬܐ ܦܝܫܠܗ ܝܗܒܠܬܐ ܩܐ ܟܠܗ، ܩܐ 12 ܦܝܫܠܗ ܝܗܒܠܬܐ. ܐܝܢܐ ܠܐ ܡܢܫܚ ܙܐ، ܐܝܢܐ ܦܪܩܠܝܛܐ ܐܝ ܥܕܢܐ ܐܬܐ ܠܗ، ܠܐ ܐܬܐ ܠܗ ܥܠ ܝܗܘܕܐ ܣܒܒ ܠܐ ܝܗܘܐ ܬܡܐ، ܝܗܘܕܐ ܚܢܝܩܐ ܗܘܐ ܓܢܗ ܘܡܝܬܐ ܝܗܘܐ. So ܐܬܐ ܠܗ ܠܕܐܢܝ 11 ܕܝܗܘܐ ܬܡܐ. ܗܕܝܐ ܒܘܩܪܘܟ ܝܠܗ، ܡܨܐ ܟܠ ܚܕ ܐܢܫܐ؟ ܦܘܢܝܐ ܝܠܗ ܠܐ، ܠܐ ܡܨܐ. ܘܗܘ ܕܒܥܐ ܓܪܓ ܥܒܪ ܓܘ ܚܕ system، ܐܝܬܠܢ ܥܕܬܐ ܡܘܬܒܬܐ ܝܠܗ system. Exactly ܐܝܟ ܕܡܪܢ ܥܒܕ ܠܗ. ܡܪܢ ܐܝ ܥܕܢܐ ܕܓܘܒܝܐ ܠܗ 12 ܬܠܡܝ̈ܕܐ، ܠܐ ܝܘܡܐ ܩܕܡܝܐ ܐܡܝܪܗ ܩܬܝܗܝ ܚܘܫܘܢ. ܗܪ ܕܓܘܒܝܐ ܠܗ ܘܝܘܡܐ ܬܪܝ ܐܡܝܪܗ ܩܬܝܗܝ ܚܘܫܘܢ ܡܟܪܙܘܢ. ܒܐܡܪܐ ܫܘܪܐ ܠܗ ܡܠܘܦܐ، ܟܐ ܡܠܦ ܗܘܐ ܠܗܘܢ، ܟܐ ܗܡܙܡ ܗܘܐ ܡܢܝܗܝ. ܒܐܡܪܐ ܟܐ ܗܡܙܡ ܗܘܐ ܠܗܘܢ ܒܘܬ ܡܠܟܘܬܐ ܕܫܡܝܐ. ܝܥܢܝ ܡܘ ܥܒܕܐ ܠܗ؟ Training. ܝܥܢܝ ܝܗܒܐ ܠܗ ܝܘܠܦܢܐ، educate ܥܒܕܐ ܠܗ ܒܡܘܕܝ؟ ܒkingdom of heaven. ܒܬܪ ܕܚܙܝܐ ܠܗ ܩܕ ܝܢܐ ܕܘܢܐ ܝܕܥ ܠܗܘܢ، ܕܘܢܐ ܢܝܚܐ ܢܝܚܐ educate ܗܘܐ ܠܗܘܢ ܒܕܐܢ ܡܢܕܝ، ܘܝܕܥ ܠܗ ܗܝܡܢܘܬܐ ܡܘܕܝ ܝܠܗ، ܘܨܘܚܨܝܐ ܠܗ، ܝܥܢܝ test ܥܒܝܕܐ ܠܗ، ܝܕܥ ܠܗ ܩܕ ܝܢܐ qualified to do that. ܐܝ ܥܕܢܬܐ ܫܘܕܪܐ ܠܗ، ܐܡܝܪܗ ܚܘܫܘܢ. ܗܕܝܐ ܚܕܟܡܐ ܒܐܡܪܝ ܐܝܢܐ ܠܐܟܐ، ܡܘܕܝ ܝܠܗ ܐܝܐ ܕܝܬܘܢ ܒܐܡܪܐ laying of hands؟ ܣܒܒ ܐܢܬ ܕܝܬ ܒܐܡܪܐ ܠܐܟܐ laying of hands. ܐܝܡܢ ܡܚܙܘܝܐ ܝܠܗ ܓܘ ܚܕܬܐ ܡܫܝܚܐ ܡܘܬܒ ܠܗ ܐܝܕܗ laying of hand ܒܪܫ 12 ܬܠܡܝ̈ܕܐ ܘܫܘܕܪܐ ܠܗ؟ ܡܫܝܚܐ ܠܐ ܝܗܘܐ ܣܢܝܩܐ ܩܕ ܡܬܒ ܗܘܐ ܐܝܕܗ، ܣܒܒ ܐܘܢ ܝܠܗ ܡܪܐ ܕܟܗܢܘܬܐ، ܣܒܒ ܐܘܢ ܝܗܘܐ ܓܘܪܐ ܕܟܗܢ̈ܐ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܒܐܡܪܐ ܝܠܗ ܒܡܫܝܚܐ ܦܝܫܠܗ ܒܪܝܐ ܟܠ ܡܢܕܝ. In Christ everything ܦܝܫܐ ܝܠܗ create ܥܒܝܕܐ. So ܪܘܚܐ ܕܩܘܕܫܐ ܕܝܗܘܐ ܥܡ ܡܫܝܚܐ، ܣܒܒ ܐܘܢ ܝܠܗ ܒܪܘܢܐ ܘܒܒܐ ܓܘ ܫܡܝܐ، ܘܪܘܚܐ ܕܩܘܕܫܐ ܕܝܗܘܐ ܥܡܗ، ܐܘܢ ܒܚܝܠܐ ܕܦܘܡܗ ܐܡܝܪܗ. ܐܝ authority ܕܝܗܒܐ ܠܗ ܒܚܝܠܐ ܕܦܘܡܗ، ܐܝܢ ܡܠܝܐ، ܐܝܢ ܝܗܘܐ laying of hands. ܐܝܢܐ ܚܪܬܐ ܒܬ ܚܙܚ ܓܘ ܚܕܬܐ ܩܕ ܬܠܡܝ̈ܕܐ ܠܐ، ܬܠܡܝ̈ܕܐ ܡܬܘܝܐ ܝܢܐ ܐܝܕܐ ܪܫ ܕܐܢܝ ܕܒܥܝ ܗܘܘ ܥܒܕܝ ܗܘܘ ܠܗܘܢ ܟܗܢ̈ܐ. Laying of hands ܪܒܐ ܒܚܙܚ ܒܐܬܝܐ ܝܠܗ. ܐܝܢܐ ܓܘ ܚܕܬܐ، ܓܘ ܡܬܝ، ܡܪܩܘܣ، ܠܘܩܐ ܘܝܘܚܢܢ، ܠܐ ܚܙܚ ܡܫܝܚܐ ܒܐܡܪܐ ܘܡܘܬܝ ܠܗ ܐܝܕܐ ܒܪܝܫܗ ܘܣܝܡܐ ܠܗ. ܝܥܢܝ appoint ܥܒܝܕܐ ܠܗ ܩܕ ܐܙܠܝ ܗܘܐ. ܣܒܒ ܐܘܢ ܠܐ ܝܗܘܐ ܣܢܝܩܐ ܩܕ ܐܗܐ ܫܘܠܐ ܥܒܕ ܗܘܐ ܠܗ، ܣܒܒ ܐܘܢ ܝܠܗ ܒܓܢܗ ܡܪܐ ܕܟܗܢܘܬܐ. ܩܕ ܓܘ ܫܘܪܝܐ ܬܟܪܝܬܘܢ ܥܕܢܐ ܕܗܘܡܙܡ ܠܢ ܓܘ ܕܐܢܝ ܬܪܝ session ܐܚܪ̈ܢܐ، ܗܘܡܙܡ ܠܢ ܐܡܝܪܢ ܡܪܢ ܝܠܗ ܒܕܡܘܬܐ ܕܡܠܟܝܙܕܩ ܓܘܪܐ ܕܟܗܢ̈ܐ. ܝܥܢܝ ܦܛܪܝܪܟܐ ܕܥܕܬܐ ܐܘܢ ܝܗܘܐ. ܩܕ authority ܐܝܬ ܗܘܐ ܠܗ، ܓܘ ܗܡܙܡܢ̈ܐ ܐܝܬ ܗܘܐ authority. ܘܩܕ ܒܚܙܝܐ ܝܘܚ ܩܕ ܒܐܡܪܐ ܥܕܢܐ ܕܐܠܗܐ ܒܪܐ ܠܗ ܫܡܝܐ ܘܐܪܥܐ، ܟܠ ܡܢܕܝ ܠܐ ܥܒܕ ܗܘܐ ܠܗ ܒܦܘܠܚܢܐ ܕܐܝܕܬ̈ܐ. ܠܐ ܝܗܘܐ ܐܝܟ ܕܝܢ ܐܢ ܒܥܝܚ ܐܗܐ ܟܬܒܐ ܥܒܕܚ ܠܗ، ܝܙܚ ܙܒܢܚ material ܘܚܝܛܚ ܠܗ ܘܥܒܕܚ ܠܗ ܘܦܠܛ ܟܬܒܐ. ܐܝܢܐ ܐܠܗܐ ܒܚܝܠܐ ܕܦܘܡܗ، ܩܕ ܐܠܗܐ ܐܝܬ ܠܗ ܐܗܐ ܓܢܒܪܘܬܐ ܕܚܝܠܐ ܒܐܡܪܐ، power ܕܝܗ ܝܠܗ ܓܘ ܗܡܙܡܢ̈ܐ. ܥܕܢܐ ܕܐܡܪ ܡܢܕܝ، ܐܡܝܪܗ ܗܘܐ ܒܗܪܐ، ܗܘܐ ܠܗ ܒܗܪܐ. ܒܝܕܥܝܬ؟ ܩܕ ܥܕܢܐ ܕܡܪܢ ܐܡܝܪܗ ܩܬܗ ܫܕܘܪܘܟܘܢ ܝܘܢ، ܚܘܫܘܢ، ܒܐܡܪܐ ܢܦܚ ܠܗ ܒܝܗ ܚܝܠܐ ܕܪܘܚܐ ܕܩܘܕܫܐ، ܢܦܚ ܠܗ ܒܝܗ، ܚܫ ܠܗܘܢ ܡܘܟܪܙ ܠܗܘܢ. ܝܙܠܝ ܗܘܘ ܡܬܝ ܗܘܘ ܐܝܕܝܗܝ ܪܫ ܡܪ̈ܥܐ، ܟܐ ܒܣܡܝ ܗܘܘ. ܒܐܡܪܐ ܚܕܟܡܐ ܡܢܗ ܫܡܥ ܠܗܘܢ ܐܡܝܪܗܘܢ ܡܪܢ، ܐܬܐ ܠܗܘܢ ܕܥܪܗܘܢ ܐܡܝܪܗܘܢ ܩܬܗ ܡܪܢ، ܫܡܥ، ܚܕܟܡܐ ܐܢܫ̈ܐ ܒܚܙܝܐ ܝܘܚ ܗܘܐ ܩܕ ܒܣܘܡܐ ܝܗܘܘ ܐܘܦ ܐܢܝ ܡܪ̈ܥܐ ܐܝܟ ܕܝܢ، ܐܝܢܐ ܡܦܠܘܚܐ ܝܗܘܘ ܫܡܘܟ. ܐܘܢ ܠܐ ܟܪܒ ܠܗ، ܝܥܢܝ ܠܐ ܐܡܝܪܗ ܠܐ، ܠܝܬ ܠܗܘܢ ܗܩܘܬܐ ܕܐܗܐ ܫܘܠܐ ܥܒܕܝ ܠܗ. He was happy with that. ܩܡܘ؟ ܣܒܒ ܬܠܡܝ̈ܕܐ ܝܠܦ ܠܗܘܢ ܩܕ ܒܚܝܠܐ، ܐܝܬܢ ܚܝܠܐ ܓܘ ܫܡܐ ܕܝܫܘܥ ܡܫܝܚܐ. ܣܒܒ ܠܐ ܝܠܗ ܐܚܟܝ ܫܡܐ، but ܝܠܗ ܚܕ power، ܝܠܗ ܚܕ ܚܝܠܐ. ܓܘ ܕܐܗܐ ܩܕ ܒܐܡܪܐ ܥܕܢܐ ܕܐܡܪܝ ܗܘܘ ܒܫܡܐ ܕܝܫܘܥ ܡܫܝܚܐ، ܒܣܘܡ، ܝܢ ܩܘ، ܝܢ ܓܘܓ، ܝܢ ܚܙܝ، ܟܐ ܚܙܝ ܗܘܘ. ܠܐ ܝܗܘܐ ܩܕ ܚܝܠܐ ܐܝܬ ܗܘܐ ܓܘ ܕܗܘ ܦܪܨܘܦܐ، ܐܝܢܐ ܚܝܠܐ ܐܝܬ ܗܘܐ ܓܘ ܚܒܪܐ ܕܝܫܘܥ ܡܫܝܚܐ ܕܝܠܗ. ܩܕ laying of hand ܟܐ ܦܝܫܐ ܝܗܒܠܬܐ ܩܐ ܕܐܢܝ ܕܓܘ ܥܕܬܐ ܒܐܬܝܐ ܝܢܐ ܩܕ ܗܘܝ ܟܗܢ̈ܐ، ܕܠܐ ܕܝܗ ܚܕ ܐܢܫܐ ܠܐ ܡܨܐ ܩܪܝ ܠܗ ܓܢܗ ܩܫܝܫܐ، ܟܗܢܐ، ܠܐ ܡܨܐ ܥܒܕ ܩܘܪܒܢܐ، ܠܐ ܡܨܐ ܡܥܡܕ، ܠܐ ܡܨܐ ܡܫܡܫ، ܠܐ ܡܨܐ ܡܓܒܪ ܐܢܫ̈ܐ. ܚܕ ܐܢܫܐ ܕܐܙܠ، ܚܕ ܓܒܪܐ ܘܝܠܐ ܘܒܪܬܐ، ܐܙܠܝ ܟܣ ܚܕ ܐܢܫܐ ܥܠܡܝܐ، ܕܪܝܐ ܢܟܬܝ ܒܩܕܠܗ، ܘܩܪܝܐ ܝܠܗ، ܫܩܝܠܐ ܝܠܗ ܓܘ ܚܕ college ܚܝܣܐ ܝܠܗ ܩܪܝܐ، ܘܗܘܝܐ ܝܠܗ ܒܩܪܝܐ ܝܠܗ ܓܢܗ ܡܟܪܙܢܐ ܝܢ ܚܕ ܡܢܕܝ، ܐܙܠܝ ܟܣܠܗ ܒܐܡܪܝ ܒܪܟ ܠܢ، ܒܥܝܚ ܓܘܪܚ. ܗܘ ܓܘܪܐ ܠܐ ܦܐܫ ܩܘܒܠܐ ܓܘ ܥܕܬܐ، ܣܒܒ ܚܕ ܓܘܪܐ ܫܚܝܡܐ ܝܠܗ، ܠܝܬܢ ܓܘܗ ܫܘܠܛܢܐ ܕܝܠܗ ܓܘ ܥܕܬܐ ܒܐܬܝܐ ܡܢ ܡܫܝܚܐ ܒܓܢܗ. ܝܘܡܐ ܩܕܡܝܐ ܡܫܝܚܐ ܝܗܒܠ ܫܘܠܛܢܐ ܩܐ 12 ܬܠܡܝ̈ܕܐ، ܘ12 ܬܠܡܝ̈ܕܐ ܝܗܒܠ ܠܗܘܢ ܫܘܠܛܢܐ ܩܐ ܕܐܢܝ ܐܚܪ̈ܢܐ. ܐܝܓܗ ܗܕܝܐ، ܐܙܠܚ ܚܙܚ ܐܝܟܐ ܐܝܬܢ laying of hands. ܠܐ ܝܠܗ؟ It's important. ܩܪܚ ܠܗ ܚܙܚ ܐܗܐ ܗܡܙܡܬܐ ܕ laying of hands ܡܐܝܟܐ ܝܠܗ ܒܐܬܝܐ. ܐܙܠܚ ܛܘܦܣܐ ܩܪܚ Acts 20:28. ܩܦܠܐܘܢ ܦܪܟܣܝܣ ܕܫܠܝܚ̈ܐ 20:28. ܒܐܡܪܐ ܝܠܗ، ܦܘܠܛܐ ܠܘܟ ܠܐ ܝܠܗ؟ ܒܐܡܪܐ ܝܠܗ، ܗܘܝܡܘܢ ܗܫܝܪ ܗܕܟܐ ܒܓܢܘܟܘܢ ܕܒܟܠܗ ܡܪܥܝܬܐ، ܐܝ ܕܩܡ ܡܩܝܡ ܠܘܟܘܢ ܓܘܗ ܪܘܚܐ ܕܩܘܕܫܐ، ܐܦܣܩܘܦ̈ܐ ܕܡܪܥܝܬܘܢ ܠܥܕܬܐ ܕܡܪܝܐ، ܐܝ ܕܩܢܝܐ ܠܗ، ܥܕܬܐ ܕܡܫܝܚܐ، ܗܠܒܬ ܠܐܟܐ ܡܘܬܒܐ ܝܢܐ ܕܡܪܝܐ، ܐܝܢܐ ܐܝܢ ܠܥܕܬܐ ܕܡܫܝܚܐ، ܐܝ ܕܩܢܝܐ ܠܗ ܒܕܡܗ. ܚܙܝ، ܒܐܡܪܐ ܝܠܗ ܡܘܩܡ ܠܗ ܪܘܚܐ ܕܩܘܕܫܐ ܐܦܣܩܘܦ̈ܐ ܓܘܘܟܘܢ. ܠܐ ܗܕܟܐ ܡܢ ܚܘܬ ܪܫܐ ܕܓܢܗ ܐܬܐ ܠܗ. ܪܘܚܐ ܕܩܘܕܫܐ ܟܐ ܡܩܡ ܠܗ. ܡܐܝܟܐ ܝܗܘܐ ܪܘܚܐ ܕܩܘܕܫܐ ܒܐܬܝܐ؟ ܩܐ ܡܢܝ ܦܝܫ ܠܗ ܝܗܒܠܬܐ ܪܘܚܐ ܕܩܘܕܫܐ ܩܕ ܡܩܡܝ ܗܘܘ ܐܦܣܩܘܦ̈ܐ؟ ܠܐ ܝܗܘܐ ܩܐ 12 ܬܠܡܝ̈ܕܐ ܦܝܫ ܠܗ ܝܗܒܠܬܐ ܩܕ ܐܢܝ ܡܢܝܗܝ ܐܗܐ ܟܠܗ، ܐܗܐ permit ܒܐܬܝܐ ܝܠܗ، ܨܠܝܬܐ ܕܚܠܥܬ̈ܐ ܕܪܘܚܐ ܕܩܘܕܫܐ ܒܐܬܝܐ ܝܢܐ ܡܢ ܬܠܡܝ̈ܕܐ. ܚܪܬܐ ܐܢ ܐܙܠܚ ܡܢܕܪܫ ܚܙܚ Acts 14:23. ܚܕܟܐ ܕܥܪܚ ܠܒܬܪܐ ܐܦܢ ܒܫܡܢ ܚܕܟܐ ܒܪܫܚܢ ܠܩܕܡܐ ܘܒܕܝܪܐ، ܐܝܢܐ forgive me ܣܒܒ ܗܕܟܢ. Acts chapter 14:23. ܒܐܡܪܐ ܝܠܗ: ܘܡܘܩܡ ܠܗܘܢ ܐܠܗ ܒܟܠ ܥܕܬܐ ܚܘܪܕܩܢ̈ܐ، ܩܫܝܫ̈ܐ، ܟܕ ܨܝܡܝ ܗܘܘ ܘܨܠܝ ܗܘܘ ܨܠܘܬܐ، ܣܘܦܝܐ ܠܗܘܢ ܠܡܪܝܐ، ܠܡܪܢ، ܕܒܝܗ ܗܘܡܢ ܠܗܘܢ. Okay؟ ܚܙܝ ܒܐܡܪܐ، ܡܘܩܡ ܠܗ ܐܠܗ ܒܓܘ ܟܠ ܥܕܬܐ، ܡܘܩܡ ܠܗ ܡܘܕܝ؟ ܩܫܝܫ̈ܐ. ܝܥܢܝ، ܝܐܙܠܝ ܗܘܘ ܬܠܡܝ̈ܕܐ ܡܟܪܙܝ ܗܘܘ ܓܘ ܡܕܝܢܬ̈ܐ ܘܓܘ ܡܬܘܬ̈ܐ، ܒܬܪ ܕܟܐ ܡܟܪܙܝ ܗܘܘ، ܟܐ ܚܙܝ ܗܘܘ ܡܢܝ ܝܠܗ ܓܘܗ ܡܪܐ ܗܝܡܢܘܬܐ، ܡܪܐ ܙܕܘܥܬܐ ܕܐܠܗܐ، ܒܘܫ ܨܝܡܢܐ ܘܨܠܝܢܐ ܘܡܚܒܢܐ ܕܢܘܟܪ̈ܝܐ ܘܕܒܚܢܐ ܘܗܝܪܢܐ، ܟܐ ܓܒܝ ܗܘܘ ܠܗ، ܡܬܝ ܗܘܘ ܥܠܗ ܐܝܕܐ، ܟܐ ܡܩܝܡܝ ܗܘܘ ܠܗ ܩܫܝܫܐ. ܩܫܝܫܐ ܝܥܢܝ ܚܘܪܕܩܢܐ، ܝܥܢܝ ܓܘܪܐ، ܝܥܢܝ head ܕܗܝ ܡܪܥܝܬܐ. ܐܝܐ ܙܐ ܒܚܙܝܐ ܝܘܚ ܬܡܐ. ܐܢ ܐܙܠܚ ܡܢܕܪܫ ܥܠ Acts، ܕܥܪܚ ܚܕܟܡܐ ܠܒܬܪܐ ܡܢܕܪܫ، ܐܝܟ ܡܚܠܝܬܐ، Acts 6، 1 ܗܠ 7. ܩܦܠܐܘܢ ܦܪܟܣܝܣ ܕܫܠܝܚ̈ܐ، 6. ܒܐܢܝ ܝܘܡܢ̈ܐ، ܒܐܡܪܐ ܝܠܗ، ܩܦܠܐܘܢ 6 ܓܪܓܐ ܕ1. ܒܐܢܝ ܝܘܡܢ̈ܐ ܟܕ ܙܝܕ ܠܗܘܢ ܬܠܡܝ̈ܕܐ، ܛܘܪܛܡ ܠܗܘܢ ܬܠܡܝ̈ܕܐ ܝܘܢܝ̈ܐ ܥܠ ܥܒܪ̈ܝܐ. ܬܠܡܝ̈ܕܐ ܒܙܝܕܐ ܝܗܘܘ. Okay؟ ܕܐܪ̈ܡܠܝܬܝܗܝ ܦܝܫܐ ܝܗܘܘ ܡܘܣܠܝܐ ܒܚܠܡܬ ܩܡ ܟܠ ܝܘܡ. ܝܥܢܝ، ܚܕܟܡܐ ܒܚܙܝܐ ܝܘܬ priority ܩܐ ܥܒܪ̈ܝܐ ܝܗܘܐ، ܝܢ ܩܐ ܝܘܢܝ̈ܐ ܒܘܫ ܙܘܕܐ ܡܢ ܥܒܪ̈ܝܐ. ܫܘܪܐ ܠܗ ܚܕܟܡܐ ܛܪܛܡܬܐ ܗܘܝܐ ܒܝܠ ܒܟܬܬ̈ܐ، ܐܪ̈ܡܠܝܬܐ. ܩܪܐ ܠܗܘܢ 12، ܡܢܝ ܝܢܐ؟ 12 ܬܠܡܝ̈ܕܐ ܒܐܡܪܐ. 12 ܬܠܡܝ̈ܕܐ ܩܪܐ ܠܗܘܢ ܠܟܢܫܐ، ܩܐ ܟܠܗ. ܘܐܡܝܪܗܘܢ ܐܠܗ: ܠܐ ܝܠܗ ܠܚܘܡܬܐ ܕܫܒܩܚ ܗܡܙܡܢ ܕܐܠܗܐ ܘܥܒܕܚ ܚܠܡܬ ܠܣܘܦܪ̈ܐ. ܣܒܒ ܐܢܝ ܒܠܝܓܐ ܝܗܘܘ ܗܡܙܘܡܐ ܡܘܕܝ ܒܫܠܚ ܘܡܘܕܝ ܥܒܕܚ ܘܡܢܝ ܡܐܟܠܚ ܘܡܢܝ ܡܫܬܚ، ܐܝܟ ܕܚܕܟܡܐ ܓܗ̈ܐ ܓܘ ܥܘܡܪ̈ܢܐ ܝܗܘܚ ܒܠܝܓܐ ܒܕܐܢܝ ܡܢܕܝܢ̈ܐ. ܬܠܡܝ̈ܕܐ ܐܡܝܪܗܘܢ ܩܬܝܗܝ: ܚܙܝ، ܐܚܢܢ ܠܝܬ ܠܢ ܥܕܢܐ ܫܒܩܚ ܠܗ ܡܫܚܕܬܐ ܕܡܫܝܚܐ ܘܕܡܪܝܐ ܘܒܠܓܚ ܩܨܬ ܕܣܘܦܪܐ ܘܐܟܠܬܐ ܘܫܬܝܬܐ ܘܡܘܕܝ ܟܕܐ ܥܒܕ ܠܘܟܘܢ ܘܡܢܝ ܐܟܠ ܠܗ ܘܡܢܝ ܠܐ ܫܬܝ ܠܗ. Alright؟ ܒܐܡܪܐ ܝܠܗ: ܓܒܝܡܘܢ ܗܕܟܐ ܐܚܘܢܘ̈ܬܐ. ܓܒܝܡܘܢ ܡܢ ܓܘܘܟܘܢ ܐܚܘܢܘ̈ܬܐ. ܫܒܥܐ ܐܢܫ̈ܐ ܡܢܘܟܘܢ ܒܥܝܚ، ܫܒܥܐ. ܕܒܣܐ ܣܗܕܘܬܐ، ܝܥܢܝ good witness، good reputation. Reputation. ܡܠܝܐ ܪܘܚܐ ܕܥܩܠܕܪܘܬܐ، ܝܥܢܝ smart, wise people. ܒܬ ܡܩܡܚ ܠܗܘܢ ܥܠ ܕܐܗܐ ܫܘܠܐ. ܙܐ ܒEnglish ܡܘܕܝ ܝܠܗ ܒܐܡܪܐ؟ And we will appoint them. Yes, ܠܐ ܝܠܗ؟ Whom we may appoint over this business. Okay. ܒܣ ܗܕܝܐ ܒܝܠܦܚ ܬܠܡܝ̈ܕܐ ܐܡܝܪܗܘܢ ܩܐ ܕܐܢ ܐܢܫ̈ܐ ܬܡܐ، ܐܢ ܕܣܝܥܬܐ ܘܟܠܗ، ܐܡܝܪܗ: ܓܒܝܡܘܢ ܫܒܥܐ ܓܢܬ̈ܐ، ܡܝܬܝܡܘܢ ܠܗܘܢ ܐܢܝ ܫܒܥܐ، ܐܚܢܢ we will appoint them. ܚܙܝ ܚܪܬܐ ܡܘܕܝ ܝܠܗ ܒܐܡܪܐ. ܐܝܢܐ ܐܚܢܢ ܒܬ ܗܘܚ ܕܐܝܡ ܒܨܠܘܬܐ ܘܒܚܠܡܬ ܗܡܙܡܢ. ܘܫܦܝܪܗ ܐܗܐ ܗܡܙܡܢ ܩܡ ܟܠܗ ܟܢܫܐ. ܓܘܒܝ ܠܗܘܢ ܠܣܛܦܢܘܣ، ܐܘ ܚܕ ܡܢ ܕܐܢ ܫܡܫ̈ܐ ܩܕܡܝ̈ܐ ܕܥܕܬܐ ܝܠܗ، ܐܢܫܐ ܡܠܝܐ ܗܝܡܢܘܬܐ ܘܪܘܚܐ ܕܩܘܕܫܐ، ܘܠܦܝܠܝܦܘܣ ܘܠܦܪܘܟܘܪܘܣ ܘܠܢܝܩܢܘܪ، ܛܝܡܘܢ، ܦܪܡܝܢܐ ܘܢܝܩܘܠܐܘܣ ܓܝܘܪܐ، ܠܐܢܝ ܡܘܩܡ ܠܗܘܢ ܩܡ ܫܠܝܚ̈ܐ. ܟܕ ܨܘܠܐ ܠܗܘܢ، ܡܘܬܒ ܠܗܘܢ ܥܠܝܗܝ ܐܝܕܐ. Laying of hands. Exactly. ܡܢܝ ܡܘܬܒ ܠܗ laying of hand؟ ܡܢܝ ܝܗܘܐ ܡܬܘܒܐ؟ ܬܠܡܝ̈ܕܐ ܥܠ ܕܐܢܝ ܫܒܥܐ ܓܢܬ̈ܐ ܣܝܡܐ ܠܗܘܢ، ܣܝܡܐ ܐܝܕܐ. Okay؟ ܘܗܡܙܡܢ ܕܐܠܗܐ ܓܘܪܘܣ ܠܗ ܘܙܝܕ ܠܗ ܡܢܝܢܐ ܕܬܠܡܝ̈ܕܐ ܪܒܐ ܓܘ ܐܘܪܫܠܡ. So ܐܢܝ ܫܒܥܐ ܓܢܬ̈ܐ ܫܡܫ̈ܐ، ܐܢܝ ܫܘܪܐ ܠܗܘܢ ܦܠܚܐ ܥܕܬܐ، ܐܢܫ̈ܐ ܡܫܡܘܥܐ ܥܠܝܗܝ. ܝܥܢܝ ܗܘܐ ܠܗܘܢ ܐܝܟ ܕܐܡܪܚ ܚܘܪܕܩܢܐ ܓܘ ܡܪܥܝܬܐ. So ܐܝܬ ܗܘܐ laying of hands. ܒܚܙܝܐ ܝܘܬ؟ ܠܐ ܝܗܘܐ ܗܕܟܐ ܐܡܝܪܗܘܢ ܡܝܬܝܡܘܢ ܠܗܘܢ ܝܠܐ ܐܬܝ ܘܐܬܝ ܘܐܬܝ ܘܟܠ ܚܕ ܚܘܫ ܐܙܠ ܥܒܕ ܫܘܠܗ. ܐܡܝܪܗ ܡܝܬܝܡܘܢ ܠܗܘܢ، ܐܚܢܢ ܒܨܠܚ ܨܠܘܬܐ، ܒܬܪ ܕܨܘܠܐ ܠܗܘܢ ܨܠܘܬܐ، ܒܐܡܪܐ ܡܘܬܒ ܠܗܘܢ ܐܝܕܐ. ܗܪ exactly ܐܝܟ ܓܘ ܥܕܬܐ ܡܘܕܝ ܥܒܕܚ. ܐܝ ܥܕܢܐ ܕܚܕ ܫܡܫܐ، ܝܢ ܚܕ ܩܫܐ، ܝܢ ܚܕ ܐܦܣܩܘܦܐ ܒܥܝܚ ܣܝܡܚ ܠܗ، ܚܙܝܬܘܢ ܓܘ ܣܝܡܐ ܐܝܕܐ، ܩܕܡܝܬܐ ܫܪܚ ܒܡܙܡܘܪ̈ܐ ܘܨܠܘܬ̈ܐ ܘܡܢܕܝ، ܒܬܪ ܗܕܐ ܗܘ ܓܘܪܐ، ܝܥܢܝ ܐܢ ܐܦܣܩܘܦܐ ܝܠܗ، ܡܝܛܪܦܘܠܝܛܐ ܝܢ ܦܛܪܝܪܟܐ، ܗܘ ܐܬܐ، ܐܝܕܗ ܡܬܝ ܠܗ ܪܫ ܕܗܘ ܦܪܨܘܦܐ، ܘܛܠܒ ܡܢ ܪܘܚܐ ܕܩܘܕܫܐ ܫܪܝܐ ܥܠܗ، ܝܐܡܪ ܛܝܒܘܬܐ ܕܪܘܚܐ ܕܩܘܕܫܐ ܗܕܟܐ ܢܝܚܐ ܝܐܡܪ ܥܠ ܕܗܘ ܦܪܨܘܦܐ ܩܕ ܫܪܝܐ ܥܠܗ ܫܦܩܬ ܕܪܘܚܐ ܕܩܘܕܫܐ، ܦܐܫ ܣܝܡܐ ܠܕܗܘ ܕܪܓܐ ܕܝܢܐ ܓܒܘܝܗ. ܐܢ ܫܡܫܐ ܝܠܗ، ܐܢ ܡܥܢܝܐ ܗܘܦܕܝܩܢܐ ܝܠܗ، ܫܡܫܐ ܝܠܗ، ܝܢ ܩܫܝܫܐ ܝܠܗ، ܝܢ ܡܢܝ ܕܝܠܗ. ܩܪܘܝܐ ܗܠܒܬ ܐܝܬܢ ܒܘܪܟܬܐ ܫܩܠܝ ܩܪܘܝܐ. ܠܝܬܢ ܓܘܗ ܨܠܝܬܐ ܕܪܘܚܐ ܕܩܘܕܫܐ، ܐܚܟܝ ܒܘܪܟܬܐ ܩܒܠܝ ܠܗ ܡܢ ܕܗܘ ܕܝܠܗ ܓܘܪܐ ܒܚܠܡܬ. ܐܢ ܡܢܕܪܫ ܐܙܠܚ 2 ܛܝܡܬܐܘܣ، 2 Timothy، ܩܦܠܐܘܢ 1، chapter 1، ܡܢ 6 ܗܠ 11. 1 Timothy chapter 12، ܡܚܠܝܬܐ، 2 Timothy, first, what did I say? 1 Timothy chapter 1. 2 Timothy chapter 1. Chapter 1. ܩܦܠܐܘܢ ܡܢ، ܡܥܢܝܐ ܓܪܓܐ ܡܢ 6 ܠ11. ܠܐ، ܩܪܢܘܟܘܢ ܡܢ ܫܘܪܝܐ ܩܪܢ، ܚܘܫ ܩܪܚ ܠܗ Timothy، 1 Timothy chapter 1، ܒܩܪܢ ܩܬܘܟܘܢ ܡܢ 3 ܘܠܥܠ. ܕܐܟܝ ܕܦܘܪܦܠܝ ܒܝܘܟ. ܦܘܠܘܣ ܫܠܝܚܐ ܒܟܬܒܐ ܝܠܗ ܩܐ Timothy. ܟܕ ܒܐܙܠܢ ܗܘܐ ܠܡܩܕܘܢܝܐ، Macedonia ܐܝܬ ܗܕܝܐ، ܕܥܪܩܠܬ ܗܘܐ ܓܘ ܐܦܣܘܣ، ܘܦܩܕܬ ܗܘܐ ܠܐܢܫܐ ܐܢܫܐ ܕܠܐ ܡܠܦܝ ܝܘܠܦܢ̈ܐ ܐܚܪ̈ܢܐ، ܘܠܐ ܪܦܝ ܓܢܝܗܝ ܠܗܩܝܬ̈ܐ ܘܠܬܫܥܝܬ̈ܐ ܕܐܘܓܓ̈ܐ ܕܠܐ ܩܝܣ. ܐܢܝ ܕܟܐ ܡܩܝܡܝ ܡܩܪܨܘܬܐ ܙܘܕܐ، ܝܥܢܝ ܦܘܠܓܐ ܙܘܕܐ ܡܢ ܒܢܝܢܐ ܕܐܠܗܐ ܕܝܠܗ ܒܗܝܡܢܘܬܐ. ܐܝܢܐ ܩܝܣܐ ܕܦܘܩܕܢܐ ܚܘܒܐ ܝܠܗ، ܕܡܢ ܠܒܐ ܕܟܝܐ ܘܡܢ ܢܝܬܐ ܛܒܬܐ ܘܡܢ ܗܝܡܢܘܬܐ ܫܪܝܪܬܐ. ܘܡܢ ܕܐܢܝ ܚܠܛ ܠܗܘܢ ܐܢܫ̈ܐ ܘܩܠܒ ܠܗܘܢ ܠܗܡܙܡܢ̈ܐ ܒܛܝܠ̈ܐ، ܣܒܒ ܒܥܐ ܠܗܘܢ ܠܗܘܝܐ ܡܠܦܢ̈ܐ ܕܢܡܘܣܐ، ܟܕ ܠܐ ܝܢܐ ܦܪܡܘܝܐ ܡܢܕܝ ܕܗܡܙܘܡܐ ܝܢܐ ܘܠܐ ܡܢܕܝ ܕܥܠܘܗܝ ܡܩܘܝܐ ܝܢܐ. ܙܐ ܒEnglish ܐܢ ܩܪܬ ܠܗ ܩܬܝ، please, would you read it in English? Yes, from ܚܕܟܡܐ ܒܗܡܙܡܢ ܒܣ. Yes. From verse 3, it says, As I urged you when I went into Macedonia, remain in Ephesus, that you charge some that they teach no other doctrine, nor give heed to fables and endless genealogies, which cause disputes rather than godly edification which is in faith. Now the purpose of the commandment is love from a pure heart, from a good conscience, and from sincere faith, from which some, having strayed, have turned aside to idle talk, desiring to be teachers of the law, understanding neither what they say nor the things which they affirm. Why did Paul send this letter to Timothy? You know why? Because ܒܩܝܡܐ ܝܗܘܐ ܐܢܫ̈ܐ ܥܒܕܐ ܓܢܝܗܝ ܩܕ ܝܢܐ ܩܫ̈ܐ ܓܘ ܥܕܬܐ ܒܩܝܡܐ ܘܫܪܘܝܐ ܡܠܘܦܐ، ܘܐܢܫ̈ܐ ܒܪܫ ܚܒܪܝܗܝ. ܐܡܪܐ ܝܢܐ ܐܢܝ، ܚܙܐ ܠܘܟ ܩܕ ܐܢܝ they don't know what they are talking about. They have no knowledge of the laws. ܠܐ ܐܚܟܝ ܒܐܘܪܝܬܐ ܠܐ ܝܗܘܐ ܒܠܕ، ܠܐ ܝܗܘܐ ܒܠܕ ܒܡܫܝܚܝܘܬܐ ܙܐ ܠܐ ܝܗܘܐ ܒܠܕ. So ܩܡ ܥܒܕ ܠܗ ܗܫܝܪ، ܐܡܝܪܗ be careful of these people. ܐܢܬ، ܚܪܬܐ ܒܚܙܝܐ ܝܘܚ ܐܡܪܐ ܝܠܗ ܩܬܗ، ܐܢܬ ܗܘܝܬ ܗܫܝܪ ܘܡܩܡܬ ܩܫܝܫ̈ܐ، ܡܩܡܬ ܩܫܝܫ̈ܐ ܘܡܠܦܢ̈ܐ ܓܘ ܡܪܥܝܬܐ. ܐܝܟ ܕܝܘܚ ܒܚܙܝܐ، ܐܢ ܚܕܟܐ ܐܙܠܬ ܒܘܫ ܙܘܕܐ، ܒܚܙܬ ܓܘ ܐܓܪܬܐ ܩܐ Titus، reflect ܥܒܕܐ ܝܠܗ ܠܡܢܕܝ ܕܝܠܗ ܫܘܕܪܗ ܩܐ Timothy. ܓܘ Titus ܩܦܠܐܘܢ ܩܕܡܝܐ، chapter 1، verse 5، ܐܡܪܐ ܝܠܗ ܩܬܗ: ܣܒܒ ܐܗܐ ܩܡ ܫܒܩܢܘܟ ܓܘ ܩܪܝܛܝ، ܩܪܝܛܝ ܝܠܗ ܐܝܐ Crete island، ܕܐܢܝ ܡܢܕܝܢ̈ܐ ܕܝܢܐ ܚܣܝܪ̈ܐ ܬܪܨܬ ܠܗܘܢ. ܒEnglish ܚܪܬܐ ܒܬ ܩܪܬ ܠܗ. ܘܡܩܡܬ ܩܫܝܫ̈ܐ ܓܘ ܟܠ ܡܕܝܢܬܐ، ܕܐܟܝ ܕܩܡ ܦܩܕܢܘܟ. ܩܪܝ ܠܗ please ܒܐܝܐ English. For this reason I left you in Crete, that you should set in order the things that are lacking, and appoint elders in every city as I commanded you. Okay، ܚܙܝ، ܐܘܢ ܒܬܪ ܕܣܝܡܐ ܗܘܐ ܐܢܝ ܩܫܝܫ̈ܐ، ܐܢܝ ܡܘܩܡܐ ܗܘܐ ܒܓܢܗ، Paul ܡܘܬܒܐ ܗܘܐ ܩܐ ܛܝܡܬܐܘܣ، ܩܐ Titus، ܟܠܗ ܡܘܬܒܐ ܗܘܐ ܓܘ، ܐܡܝܪܗ ܐܚܬܘܢ ܡܩܡܝܬܘܢ ܩܫܝܫ̈ܐ، ܩܕ ܟܠ ܚܕ ܠܐ ܚܘܬ ܪܫܐ ܕܓܢܗ ܩܐܡ ܘܡܠܦ، ܣܒܒ ܗܘܝܐ chaos. ܦܩܕܐ ܐܕܝܘܡ ܓܘ، ܠܐ ܓܘ ܥܕܬܐ، well، ܓܘ ܡܫܝܚܝܘܬܐ ܒܚܙܝܐ ܝܘܚ ܐܝܬܢ chaos. ܒܐܙܠܬ ܠinternet، ܒܚܙܬ ܚܕ ܕܘܠܗ ܥܒܝܕܐ ܓܢܗ ܩܫܐ، ܗܘ ܐܚܪܢܐ ܥܒܝܕܐ ܓܢܗ ܐܦܣܩܘܦܐ، ܗܘ ܐܚܪܢܐ ܥܒܝܕܐ ܓܢܗ ܦܛܪܝܪܟܐ. ܐܢܝ ܟܠܗ ܩܝܡܐ ܝܢܐ ܘܗܡܙܘܡܐ ܘܐܢܬ ܠܐ ܝܕܥܬ. ܡܫܡܥܬ ܥܠܝܗܝ ܣܒܒ ܝܘܠܦܢܘܟ ܝܠܗ ܡܩܘܝܣܐ. Your knowledge ܓܘ ܟܬܒܐ ܩܕܝܫܐ ܝܠܗ limited to certain things, basic things. ܥܕܢܐ ܕܐܢܝ ܗܡܙܘܡܐ ܝܢܐ، ܐܡܪܬ، Oh, I didn't know that, so I learned something. ܐܝܢܐ ܡܠܘܦܘܟ ܝܢܐ ܚܠܛܐ. ܩܐ ܛܘܦܣܐ، ܡܝܬܢܘܟ ܚܕ ܡܢ ܛܘܦܣ̈ܐ ܕܐܢܐ ܚܙܝܐ ܠܝ ܓܘ ܐܘܣܬܪܠܝܐ. ܩܡܘ ܐܙܠܚ ܪܚܩܐ؟ ܚܕ ܐܢܐ ܡܟܪܘܙܐ ܝܠܗ، ܐܡܪܐ ܝܠܗ ܡܪܬܝ ܡܪܝܡ ܐܘܦ ܐܝܢ ܦܝܫܠܗ ܡܘܥܡܕܬܐ. ܝܥܢܝ ܐܘܦ ܐܝܢ ܗܘܐ ܠܗ baptized. ܐܢܫ̈ܐ، average people، ܒܫܡܥܐ ܝܢܐ ܐܝܐ ܐܡܪܐ ܝܢܐ، Oh، ܗܝܟ ܚܕ ܠܐ ܝܠܗ ܐܡܝܪܢ. How come ܡܪܝ ܡܝܠܝܣ ܚܕ ܝܘܡܐ ܠܐ ܝܠܗ ܐܡܝܪܢ، ܝܢ ܡܪܝ ܕܢܚܐ ܠܐ ܡܢܝܚ ܠܗ، ܝܢ ܚܕ ܡܢ ܥܠܢ̈ܐ ܕܥܕܬܐ ܕܡܕܢܚܐ، ܚܙܚ ܗܠ ܐܕܝܐ ܠܐ ܝܢܐ ܐܡܝܪܢ ܩܕ ܡܪܬܝ ܡܪܝܡ ܙܐ ܩܘܒܠܬܐ ܝܠܗ ܡܥܡܘܕܝܬܐ. ܝܕ ܩܡܘ ܠܐ ܐܡܝܪܘܟܘܢ؟ ܣܒܒ ܠܝܬ ܗܕܟܐ ܡܢܕܝ. Because there's no such thing. Now I tell you، ܩܡܘ ܡܪܬܝ ܡܪܝܡ، ܩܡܘ ܡܪܬܝ ܡܪܝܡ ܣܢܝܩܬܐ ܝܗܘܐ ܩܕ ܦܝܫܐ ܗܘܐ ܡܘܥܡܕܬܐ ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ؟ ܐܝ ܕܐܡܝܪܗ ܩܬܗ ܡܠܝܬܐ ܫܦܩܬ، ܐܬܝ ܠܗ ܐܡܝܪܗ ܚܝܠܐ ܕܪܘܚܐ ܕܩܘܕܫܐ ܒܐܬܐ ܥܠܟܝ. ܥܕܢܐ ܕܐܚܢܢ ܡܥܡܕܚ ܡܘ ܝܗܒܐ؟ ܡܘ ܝܗܒܐ ܩܬܢ؟ ܪܘܚܐ ܕܩܘܕܫܐ ܐܬܐ. ܪܘܚܐ ܕܩܘܕܫܐ ܐܬܝܐ ܥܠܢ، ܠܐ ܝܠܗ؟ ܓܒܪܐܝܠ ܡܠܐܟܐ ܐܡܝܪܗ ܩܐ ܡܪܬܝ ܡܪܝܡ، ܚܝܠܐ ܕܥܠܝܐ ܒܬ ܫܪܐ ܥܠܟܝ. ܐܬܝ ܠܗ ܡܢܟܝ ܡܢ ܪܘܚܐ ܕܩܘܕܫܐ ܝܠܗ، ܪܘܚܐ ܕܩܘܕܫܐ ܒܫܪܝܐ ܘܒܬ ܒܛܢܬ ܘܒܗܨܠܬ. ܝܥܢܝ ܡܪܬܝ ܡܪܝܡ ܩܘܒܠ ܠܗ ܪܘܚܐ ܕܩܘܕܫܐ، ܠܐ ܝܗܘܐ ܣܢܝܩܬܐ ܐܚܪܢܐ ܕܡܥܡܕܐ ܗܘܐ. Already ܐܠܗܐ ܩܡ ܥܡܕ ܠܗ ܒܪܘܚܐ ܕܩܘܕܫܐ ܩܕ ܐܝܢ ܡܗܘܕܪܐ ܠܗ، ܡܩܘܕܫܐ ܠܗ، ܥܒܝܕܐ ܠܗ ܩܕܝܫܬܐ، ܥܒܝܕܐ ܠܗ ܕܘܟܬܐ ܫܪܝܬܐ، ܬܡܙ ܘܩܕܝܫܬܐ، ܩܕ ܗܡܙܡܢ ܕܐܠܗܐ ܨܠܝܐ ܘܡܫܝܚܐ ܗܘܐ ܡܢܗ. ܩܡܘ ܐܙܠ ܡܥܡܕܐ؟ Then، ܗܘ ܡܢܕܝ ܬܪܝ، ܡܢܝ ܡܢ 12 ܬܠܡܝ̈ܕܐ ܦܝܫܐ ܝܠܗ ܡܘܥܡܕܐ؟ ܗܝܟ ܚܕ ܡܢܝܗܝ. ܐܝܟܐ ܒܚܙܝܬܘܢ ܡܫܝܚܐ ܡܘܥܡܕ ܠܗ ܩܐ ܫܡܥܘܢ ܝܢ ܗܝܟ ܕܘܟܬܐ؟ ܝܕ ܩܡܘ؟ Because ܐܘܦ ܐܢܝ ܩܘܒܠ ܠܗܘܢ ܪܘܚܐ ܕܩܘܕܫܐ. ܐܗܐ ܐܡܪܢ، ܚܕ ܐܢܫܐ ܕܠܐ ܝܕܥ ܡܠܦ ܠܘܟ ܚܠܛܐ. ܥܕܢܐ ܕܡܠܘܦܘܟ ܝܠܗ ܚܠܛܐ، ܐܢܬ ܒܬ ܓܪܘܣܬ ܓܘ ܕܗܘ ܚܠܛܐ. ܩܕ ܐܕܝܘܡ ܒܚܙܝܐ ܝܘܚ ܪܒܐ ܚܠܛܐ ܗܘܝܐ ܝܢܐ ܓܘ ܗܝܡܢܘܬܐ ܕܐܢܫ̈ܐ، ܦܠܛܐ ܝܢܐ ܡܢ ܐܘܪܚܐ. ܩܡܘ؟ ܣܒܒ ܐܝܬܢ ܐܢܫ̈ܐ ܡܠܘܦܐ ܝܢܐ ܚܠܛܐ. ܡܘ ܒܥܝܬ ܗܘܐ ܐܡܪܬ ܗܘܐ ܠܝ؟ ܠܐ، ܡܪܢ ܗܘܐ ܒܣ ܕܐܝܐ ܡܥܡܘܕܝܬܐ ܐܢܝ ܕܩܘܒܠ ܠܗܘܢ ܐܢ ܠܫܢܐ ܕܢܘܪܐ. ܗܐ، ܐܝܢ، ܗܐ. ܦܪܩܠܝܛܐ. ܗܐ. So، ܦܘܠܘܣ ܫܠܝܚܐ ܥܒܕܢ ܝܗܘܐ ܗܫܝܪ، ܐܡܪܐ ܝܗܘܐ ܗܫܝܪ ܗܘܝܡܘܢ، ܐܝܬܢ ܡܠܦܢ̈ܐ ܒܐܬܝܐ ܝܢܐ ܗܕܟܐ ܒܚܘܬ ܪܫܐ ܕܓܢܝܗܝ. So، ܐܬܚ ܠܕܐ، ܚܬܡܚ ܠܗ ܠܐܟܐ ܩܕ laying of hands ܝܠܗ important. ܓܪܓ ܪܒܐ ܗܫܝܪ ܗܘܚ. ܠܐ ܐܙܠܚ ܠܚܕܟܡܐ ܐܢܫ̈ܐ ܕܠܝܬ ܠܗܘܢ ܣܝܡܝܕܐ ܕܡܬܒܬܐ ܕܐܝܕܐ ܕܝܠܗ ܒܐܬܝܐ ܡܢ ܫܠܝܚ̈ܐ، ܡܢ ܬܠܡܝ̈ܕܐ ܕܡܪܢ. ܐܙܠܚ ܟܣܠܝܗܝ ܘܫܩܠܚ ܠܗܘܢ ܐܢܝ ܚܠܥܬ̈ܐ. ܝܥܢܝ ܥܒܕܚ ܓܘܪܐ ܟܣܠܝܗܝ، ܝܢ ܫܘܡܫܐ، ܝܢ ܩܘܪܒܢܐ، ܝܢ ܡܕܐ، ܣܒܒ ܟܠܗ ܒܛܠ ܝܢܐ، ܗܒܣ ܝܢܐ، ܠܐ ܝܢܐ ܦܝܫܐ ܩܘܒܠܐ ܓܘ ܥܕܬܐ. ܩܕ ܐܚܢܢ ܓܘ ܥܕܬܐ ܕܡܕܢܚܐ، ܐܢ ܚܕ ܐܢܫܐ ܐܬܐ ܠܗ، ܐܡܝܪܗ ܐܢܐ ܕܘܡ ܒܘܪܟܐ ܐܢܐ ܘܒܟܬܝ ܒܘܪܟܚ ܓܘ city hall، ܝܢ ܓܘ ܕܐܢܝ celebrant. ܝܢ ܩܬܝ ܐܠܗ ܠܒܘܪܟ. ܐܚܢܢ ܠܐ ܩܒܠܚ ܠܗ، ܒܛܠ ܝܠܗ. ܐܗܐ ܫܘܠܐ ܕܝܬ ܥܒܝܕܗ ܝܠܗ ܚܠܛܐ، ܚܛܝܬܐ ܝܠܗ. ܒܐܡܪ okay، ܡܘ ܥܒܕܢ؟ ܒܐܡܪ ܩܫܐ، ܒܐܡܪ ܩܬܗ، ܐܢܬ ܓܪܓ ܐܬܝܬ ܠܥܕܬܐ، ܨܝܡܬ ܒܥܘܬܐ، ܡܩܪܒܬ ܬܝܒܘܬܐ، ܩܡ ܩܪܚ ܠܘܟ ܛܟܣܐ ܕܚܘܣܝܐ ܘܡܘܕܝܬ ܒܚܛܝܬܘܟ، ܐܡܪܬ ܩܕ ܐܢܐ ܐܗܐ ܫܘܠܐ ܥܒܕ ܠܝ ܡܢ ܠܐ ܝܕܥܬܝ، ܚܛܐ ܠܝ ܕܐܗܐ ܫܘܠܐ ܥܒܕ ܠܝ. ܗܝ ܥܕܢܬܐ ܟܗܢ̈ܐ ܒܬ ܝܗܒܝ ܠܘܟ ܛܟܣܐ ܕܚܘܣܝܐ، absolution of sins، ܒܝܕܥܝܬ، ܘܒܪܫܡܝ ܠܗ ܒܡܫܚܐ، ܒܬܪ ܕܦܪܩ ܠܗ ܡܢ ܒܥܘܬܐ ܘܡܢ ܨܘܡܐ، ܡܩܪܒܝ ܠܗ ܩܘܪܒܢܐ، ܒܬܪ ܗܕܐ ܒܕܥܪܝ ܒܪܟܝ ܠܗ. ܐܘܢ ܘܒܟܬܗ، ܗܠ ܒܬܪܘܢܬܝܗܝ ܐܢܝ ܗܘ ܫܘܠܐ. ܐܝܢܐ ܩܕ ܦܝܫܝ ܒܚܝܐ، ܒܚܝܐ ܝܢܐ ܓܘ ܚܛܝܬܐ. ܠܐ ܩܒܠܚ ܠܗ. ܚܕ ܐܢܫܐ ܐܙܠ، ܐܡܪ ܗܡܢ ܐܢܐ ܡܘܥܡܕܢ، ܐܡܪܚ، ܐܝ ܒܩܪܚ، ܐܡܪܚ ܡܐ ܝܠܗ ܡܘܥܡܕܘܟ؟ ܐܡܪ ܚܫ ܗܘܐ ܠܝ ܠܚܕ group of people ܝܗܘܐ، ܒܙܡܪܐ ܝܗܘܐ ܟܠܗ، ܡܚܝܐ ܝܗܘܐ guitar ܘܐܝܐ، ܘܚܕ ܐܡܝܪܗ ܩܬܝ Do you believe in Christ؟ ܐܡܝܪܝ Yes, I believe. ܐܡܝܪܗ Hallelujah، Holy Spirit ܐܬܐ ܠܗ ܥܠܘܟ، ܡܝܡܘܢ ܚܕܟܡܐ ܡܝܐ ܒܕܪܚ ܒܪܝܫܗ ܡܥܡܕܚ ܠܗ. ܐܢ ܒܩܪܚ ܐܡܪܚ ܗܘ ܐܢܫܐ ܡܘ ܝܗܘܐ، ܩܫܐ ܝܗܘܐ، ܐܡܪ ܠܐ، he was just a، ܚܕ ܫܡܗ ܝܗܘܐ John، ܒܝܕܥܝܐ. ܒܐܡܪܚ ܩܬܗ ܐܢܬ ܠܐ ܝܘܬ ܡܘܥܡܕܐ. ܡܥܡܕܘܟ ܝܠܗ باطل. ܓܪܓ ܐܬܝܬ ܠܥܕܬܐ ܘܡܢܕܪܫ ܡܘܕܝܬ ܩܕ ܐܢܬ ܐܗܐ ܫܘܠܐ ܥܒܕ ܠܘܟ ܚܠܛܐ ܝܗܘܐ. ܡܘܕܝܬ، ܩܒܠܬ ܠܡܫܝܚܐ ܒܣܪܣܬܘܬܐ ܩܒܠܬ ܠܗ، ܘܕܥܪܬ ܚܕܐ ܓܗܐ ܐܚܪܬܐ، ܟܗܢܐ ܒܬ ܩܪܐ ܩܬܘܟ ܛܟܣܐ ܕܚܘܣܝܐ ܘܒܡܥܡܕ ܠܗ. ܐܘܦܢ ܗܘܐ 50 ܫܢ̈ܐ، ܐܘܦܢ ܗܘܐ 90 ܫܢ̈ܐ، ܩܫܐ ܒܬ ܕܥܪ ܚܕܐ ܓܗܐ ܐܚܪܬܐ ܡܥܡܕ ܠܗ، ܡܥܡܘܕܝܬܐ ܫܪܝܪܬܐ ܕܡܬܒܬܐ ܕܐܝܕܐ ܕܪܘܚܐ ܕܩܘܕܫܐ. What's next? ܡܪܐ، the next question ܐܝܬܠܢ ܩܬܘܟ، can the priesthood be taken from someone? So what's the difference between ܡܟܠܝܬܐ or suspension and taking away authority? Okay, good question, very good question. ܐܬܚ ܡܢ ܩܕܡ ܕܗܡܙܡܚ ܒܣ ܕܩܫ̈ܐ ܘܐܝܐ، ܐܬܚ ܗܡܙܡܚ ܒܘܬ ܬܠܡܝ̈ܕܐ. 12 ܬܠܡܝ̈ܕܐ ܓܘ ܫܘܪܝܐ ܡܘ ܐܡܪܝ ܩܬܘܟܘܢ؟ ܓܘܒܝܐ ܠܗ. ܚܕ ܡܢܝܗܝ ܡܢܝ ܝܗܘܐ؟ ܝܗܘܕܐ. ܝܗܘܕܐ ܣܟܪܝܘܛܐ. ܓܘ ܫܘܪܝܐ ܫܘܕܪܐ ܠܗ ܡܫܝܚܐ، ܠܐ ܝܠܗ ܐܡܝܪܗ ܚܘܫܘܢ ܡܟܪܙܘܢ. ܝܗܒܐ ܠܗ ܫܘܠܛܢܐ ܩܕ ܐܙܠܝ ܬܠܡܝ̈ܕܐ، ܡܢܝ ܝܗܘܐ ܡܢܝܗܝ؟ ܝܗܘܕܐ ܙܐ ܡܢܝܗܝ ܝܗܘܐ. ܐܝܢܐ ܥܕܢܐ ܕܨܠܐ ܠܗ ܦܪܩܠܝܛܐ ܥܠܝܗܝ، ܝܗܘܕܐ ܐܝܟܐ ܝܗܘܐ؟ ܡܝܬܐ. ܣܒܒ ܥܕܢܐ ܕܐܬܐ ܠܗ ܚܦܩ ܠܗ ܩܐ ܡܫܝܚܐ ܒܝܘܡܐ ܕܓܘ ܓܕܣܝܡܢ، ܓܘ garden، ܩܡ ܚܦܩ ܠܗ ܩܕ ܣܦܝ ܗܘܐ ܠܗ ܡܫܝܚܐ، ܐܡܝܪܗ ܩܬܗ ܠܕܐܝܐ ܐܬܐ ܠܘܟ ܚܘܪܝ، ܚܘܪܝ ܩܡ ܩܪܝ ܠܗ. Right? ܝܥܢܝ ܠܕܐܝܐ ܐܬܐ ܠܘܟ، ܐܘܢ ܐܡܪܐ ܥܕܢܐ ܕܩܡ ܚܙܐ ܠܗ ܐܬܐ ܠܗ ܟܠܗ ܩܡ ܕܒܩܝ ܠܗ ܩܐ ܡܫܝܚܐ. That moment، ܥܕܢܐ ܕܡܫܝܚܐ ܡܘܙܒܛ ܠܗ ܩܐ ܝܗܘܕܐ ܩܕ ܐܢܬ ܕܘܓܠ ܠܘܟ ܥܠܝ، ܐܢܬ ܠܐ ܗܘܐ ܠܘܟ trustworthy، ܐܢܬ ܗܘܐ ܠܘܟ ܚܕ ܐܢܫܐ ܩܕ ܠܐ ܡܨܐ ܠܘܟ ܩܒܠܬ ܠܕܗܘ ܡܢܕܝ ܕܝܗܒ ܠܝ ܐܢܐ ܩܬܘܟ، ܐܢܬ reject ܩܡ ܥܒܕܬ ܠܗ، ܩܡ ܝܗܒܢܘܟ ܪܘܚܐ ܕܩܘܕܫܐ ܩܕ ܡܩܕܫܐ ܠܘܟ ܘܡܕܟܝܐ ܠܘܟ، ܐܢܬ reject ܥܒܝܕܐ ܠܘܟ ܒܦܘܠܚܢܘܟ، ܦܘܠܚܢܘܟ ܡܘܥܒܕ ܠܗܘܢ ܩܕ ܪܘܚܐ ܕܩܘܕܫܐ ܦܠܛܐ ܡܢ ܟܣܠܘܟ، ܫܒܩܐ ܠܘܟ، ܫܢܝܐ ܡܢܘܟ. ܩܕ ܐܡܝܪܗ ܚܕܟܡܐ ܐܢܫ̈ܐ، ܡܪܢ ܐܡܝܪܗ، ܪܘܚܐ ܒܝܫܬܐ، ܝܙܐ ܟܐ ܦܠܛܐ ܡܢܗ، ܝܙܐ ܟܐ ܚܕܪܐ، ܟܐ ܚܕܪܐ، ܚܕܪܐ، ܚܪܬܐ ܡܢܕܪܫ ܟܐ ܕܥܪܐ ܡܝܬܝܐ ܡܢܗ ܫܒܥܐ ܪ̈ܘܚܬܐ ܒܘܫ ܚܪܒܐ ܡܢܗ، ܡܥܒܪܐ ܠܗܘܢ ܓܘ ܕܗܘ ܐܢܫܐ، ܚܪܬܐ ܚܪܬܗ ܝܗܘܐ ܒܘܫ ܚܪܒܐ. ܩܕ ܒܚܙܝܐ ܝܘܚ ܡܢ ܕܐܗܐ ܒܝܠܦܚ ܩܕ ܡܫܝܚܐ ܚܕ ܡܢ ܬܠܡܝ̈ܕܐ ܦܘܠܛܐ ܠܗ، reject ܥܒܝܕܐ ܠܗ. ܗܘ ܐܝܡܢ ܕܐܡܝܪܗ ܠܕܐܝܐ ܐܬܐ ܠܘܟ ܚܘܪܝ، ܝܥܢܝ ܐܢܐ ܒܚܫܒܘܟ ܝܘܢ ܗܘܐ ܩܕ ܐܢܬ ܚܘܪܝ ܝܘܬ. ܗܠܒܬ ܡܫܝܚܐ ܝܕܥ ܗܘܐ ܩܕ ܐܘܢ ܒܬ ܣܦܝ ܗܘܐ ܠܗ. ܒܝܕܥܝܐ ܝܗܘܐ ܣܦܝܢܐ ܝܠܗ. ܐܝܢܐ ܐܝܟ ܒܪܢܫܐ ܝܗܒܐ ܗܘܐ ܦܪܣܬ ܠܕܗܘ hope ܩܕ ܚܙܐ ܡܫܝܚܐ ܡܘܕܝ ܝܠܗ ܥܒܕܐ، ܒܠܟܐ ܚܝܠܗ ܫܚܠܦ ܠܗܘܢ، ܐܡܪ ܠܐ، I shouldn't do that. ܐܘܐ ܝܠܗ ܡܢ ܐܠܗܐ، ܒܪܘܢܐ ܕܐܠܗܐ ܝܠܗ، ܕܐܟܝ ܐܢܐ ܕܘܢ ܒܚܙܝܐ ܩܡ ܥܝܢܝ ܕܘܠܗ ܣܡܝܐ ܡܩܘܡܐ ܡܝܬܐ، ܐܢܐ ܕܐܟܝ ܫܘܠܐ ܥܒܕܢ ܠܗ؟ ܐܝܢܐ ܟܠܗ ܐܝܐ ܠܐ ܥܒܕ ܠܗ ܦܝܕܐ ܡܢܗ، ܗܪ ܥܒܕ ܠܗ ܚܝܢܘܬܐ ܥܠ ܡܫܝܚܐ. ܩܕ ܐܡܝܪܗ ܩܬܗ ܠܕܐܝܐ ܐܬܐ ܠܘܟ ܚܘܪܝ، ܝܥܢܝ sarcastically ܐܡܪܚ ܠܗ، ܝܥܢܝ you're not my friend anymore. ܩܕ ܓܘ ܥܕܬܐ ܐܒܗ̈ܬܢ ܡܘܬܒ ܠܗܘܢ ܣܘܢܗܕܘܣ، ܩܢܘܢ̈ܐ. ܐܢܝ ܩܢܘܢ̈ܐ ܟܠܗ ܒܢܝܐ ܠܗܘܢ ܠܟܬܒܐ ܩܕܝܫܐ. ܐܡܝܪܗܘܢ ܐܢ ܚܕ ܟܗܢܐ ܦܝܫ ܠܗ ܣܝܡܐ، ܐܢ ܕܒܝܩ ܠܗܘܢ ܩܕ ܕܘܠܗ ܕܓܘܠܐ، ܐܡܪܐ ܡܟܠܝܬܘܢ ܠܗ. ܣܒܒ ܚܕ ܟܗܢܐ ܠܐ ܡܨܐ ܕܓܠ، ܠܐ ܝܠܗ؟ ܝܠܗ example ܩܐ ܐܢܫ̈ܐ. ܛܘܦܣܐ ܓܪܓ ܗܘܐ ܩܐ ܐܢܫ̈ܐ. ܝܢ ܚܕ ܩܫܐ ܚܙܐ ܠܘܟܘܢ ܥܒܕܐ ܚܪܫܐ. ܚܙܝܬ ܠܗ ܓܘ ܟܬܒܐ ܕܘܢܐ ܟܬܝܒܐ، ܝܥܢܝ sorcery. Curses and sorcery, black magic. Black magic، ܟܬܝܒ̈ܬܐ ܥܒܕܐ ܘܠܐ ܡܢܕܝ. ܐܡܪܐ ܐܘܐ ܟܠܝܢܐ ܕܝܗ، ܝܢ ܙܢܐ ܠܗ، ܟܠܝܢܐ ܕܝܗ ܦܐܫ، ܩܡܘ ܐܢܝ ܟܠܗ ܐܡܝܪܐ ܠܗܘܢ؟ ܗܕܝܐ ܒܘܩܪܐ ܒܐܬܝܐ ܝܠܗ ܡܢܘܟܘܢ ܩܕ، okay، ܐܘܐ ܩܫܐ ܚܫܒܚ ܩܡ ܕܒܩܝ ܠܗ ܕܘܠܗ ܓܢܝܒܐ. ܒܬ ܐܡܪܝ ܩܬܗ ܐܢܬ ܐܚܪܢܐ ܐܦܣܩܘܦܐ ܗܠܒܬ ܓܪܓ ܐܡܪ ܠܗ. ܠܐ ܡܨܐ ܚܕ ܩܫܐ ܡܟܠܐ ܚܕ ܩܫܐ. ܐܪܟܕܝܩܘܢ ܠܐ ܡܨܐ ܡܟܠܐ ܚܕ ܩܫܝܫܐ. ܐܦܣܩܘܦܐ ܟܐ ܡܟܠܐ ܩܐ ܩܫܝܫܐ، ܘܡܝܛܪܦܘܠܝܛܐ ܘܦܛܪܝܪܟܐ. ܐܢ ܗܘ ܐܦܣܩܘܦܐ ܐܡܝܪܗ ܩܐ ܕܐܘܐ ܩܫܐ، ܚܙܝ، ܐܢܐ ܚܙܐ ܠܝ ܩܕ ܐܢܬ ܝܘܬ ܓܢܝܒܐ، ܡܟܠܢܘܟ ܩܐ ܗܡܫܐ. For good, that's it. You're no. You're out. ܐܘܐ ܦܘܪܦܠ ܠܗ. ܐܡܝܪܗ ܡܪܝ، ܐܢܐ ܚܠܝܛܢ، punishment ܗܒܠܝ، ܐܝܢܐ please don't، ܠܐ ܦܠܛܬ ܠܝ ܡܢ ܥܕܬܐ، because ܒܫܡܢ ܪܒܐ ܘܡܩܪܒܢ ܨܠܘܬܐ ܘܒܥܘܬܐ ܘܦܪܦܠܬܐ ܘܚܘܣܝܐ. ܗܝ ܥܕܢܬܐ ܒܐܡܪܐ ܐܦܣܩܘܦܐ ܡܘ ܝܥܒܕ؟ ܝܐܡܪ ܡܟܠܢܘܟ ܚܕ ܫܢܬܐ، ܝܢ ܬܪܝ ܫܢ̈ܐ، service ܠܐ ܥܒܕܬ، ܩܝܡܟܐ ܡܢܕܝ ܠܐ ܥܒܕܬ، ܐܝܟ ܬܠܡܬܐ ܩܬܗ ܝܗܘܝܐ، ܐܝܟ punishment ܩܬܗ ܝܗܘܝܐ. ܒܬܪ ܬܪܝ ܫܢ̈ܐ ܟܐ ܡܕܥܪ. ܐܝܢܐ ܡܘܕܝ ܐܢ ܚܕ ܓܗܐ ܐܚܪܬܐ ܩܡ ܕܒܩܝ ܠܗ ܗܪ ܗܘ ܫܘܠܐ ܥܒܕܐ؟ ܒܐܡܪܐ ܗܝ ܥܕܢܬܐ ܟܠܝܢܐ ܝܗܒܝ ܠܗ. ܝܥܢܝ ܝܐܡܪܝ ܗܝ authority ܕܝܢ ܝܗܒܐ ܩܬܘܟ ܒܓܪܫܘܢ ܡܢܘܟ. ܠܝܬ ܠܘܟ authority. ܗܕܝܐ ܚܕ ܒܬ ܐܡܪ، wait a minute. ܐܘܐ ܣܝܡܐ ܠܩܫܐ ܐܚܪܢܐ، ܐܢܬ ܠܐ ܡܨܬ ܫܩܠܬ ܠܗ ܡܢܗ. ܗܕܝܐ ܐܢܐ ܒܡܝܢܘܟ ܚܕ example. ܚܕ ܕܘܟܬܘܪ، ܚܕ surgeon ܓܘ Australia. ܩܡ ܕܒܩܝ ܠܗ ܐܝܢܐ ܥܒܕܐ ܚܕ ܫܘܠܐ ܕܠܐ ܝܗܘܐ ܕܘܙ ܩܐ ܚܕ surgeon ܕܥܒܕ ܠܗ. ܡܘ ܥܒܕܝ؟ Deauthorize ܥܒܕܝ ܠܗ. ܝܥܢܝ strike out ܥܒܕܝ ܠܗ ܡܢ ܣܓܠܐ ܕܕܘܟܬܘܪܐ. ܝܐܡܪܝ ܐܢܬ you cannot practice anymore. ܐܘܢ ܕܘܟܬܘܪ ܝܠܗ، ܐܝܬ ܠܗ knowledge، ܐܝܢܐ he cannot practice anymore. ܐܚܪܢܐ ܠܝܬ ܠܗ ܗܝ ܚܩܘܬܐ ܕܥܒܕ practice ܕܘܟܬܘܪܘܬܐ. ܓܘ ܥܕܬܐ، ܗܝ ܥܕܢܐ ܕܚܕ ܩܫܐ ܦܝܫܐ ܝܠܗ ܡܘܟܠܝܐ ܓܘ ܥܕܬܐ ܟܠܝܢܐ، ܐܗܐ ܩܫܐ ܠܝܬ ܠܗ ܚܩܘܬܐ ܐܚܪܢܐ ܡܥܡܕ، ܡܫܡܫ، ܒܪܟ، ܥܒܕ ܩܘܪܒܢܐ، ܨܠܐ ܨܠܘܬܐ ܥܠ ܐܢܫ̈ܐ، ܣܒܒ ܟܠܗ ܗܝ authority ܕܦܝܫܬܐ ܝܗܒܠܬܐ ܩܬܗ ܦܝܫܬܐ ܝܠܗ ܓܪܫܬܐ. ܠܝܬ ܠܗ ܗܝ authority. ܚܝܠܐ، ܫܘܠܛܢܐ ܕܪܘܚܐ ܕܩܘܕܫܐ ܕܦܝܫܐ ܝܗܒܐ ܩܬܗ ܦܝܫ ܠܗ ܫܩܝܠܐ ܡܢܗ. ܗܕܝܐ ܒܐܡܪ ܚܕ، ܒܐܡܪ ܕܐܟܝ ܫܩܝܠܐ ܡܢܗ؟ ܕܐܟܝ ܡܨܝܬܘܢ ܫܩܠܝܬܘܢ ܠܗ ܡܢܗ؟ ܒܐܡܪܚ ܩܬܗ ܒܣ ܕܐܟܝ ܝܗܒܐ ܠܢ ܩܬܗ؟ ܩܡܘ ܗܝ ܥܕܢܐ ܕܫܩܝܠܐ ܠܗ ܠܐ ܛܘܪܛܡ ܠܗ؟ ܐܡܝܪܗ how come أنا I don't see any authority, physical something you're giving me. ܠܐ ܡܨܝܬܘܢ ܗܕܝܐ ܫܩܠܝܬܘܢ ܠܗ ܡܢܝ. ܒܐܡܪܚ ܩܬܗ ܩܡܘ ܐܝܡܢ ܕܝܘܚ ܝܗܒܚ authority ܩܡ ܝܗܒܚ ܠܗ physically ܩܬܘܟ، ܩܡ ܝܗܒܚ ܠܗ ܓܘ ܚܕ jar ܩܬܘܟ، ܝܢ ܩܡ ܝܗܒܚ ܠܗ ܩܬܘܟ authority word of mouth، ܒܣܝܡܝܕܐ ܕܐܝܕܐ. ܗܕܝܐ ܐܚܢܢ ܙܐ ܒܓܪܫܘܚ ܗܝ authority ܡܢܘܟ. ܕܐܟܝ ܕܝܗܒܐ ܠܢ ܩܬܘܟ، ܐܝܬ ܗܘܐ ܠܢ ܚܩܘܬܐ ܕܝܗܒܚ ܗܘܐ ܠܗ ܩܬܘܟ، ܗܕܝܐ ܒܓܪܫܘܚ ܡܢܘܟ. Therefore، ܚܕ ܐܦܣܩܘܦܐ، ܚܕ ܩܫܐ، ܚܕ ܐܦܣܩܘܦܐ ܦܝܫܐ ܝܠܗ ܡܘܟܠܝܐ ܓܘ ܥܕܬܐ permanently، ܠܝܬ ܠܗ ܐܚܪܢܐ ܚܩܘܬܐ ܕܥܒܕ service. ܘܟܠ ܕܐܙܠ ܟܣܠܗ ܛܠܒ ܡܢܗ service، ܐܢ ܒܘܪܟܐ ܝܠܗ، ܐܢ ܡܕܐ ܝܠܗ، ܗܘ ܗܘܝܐ ܝܠܗ ܫܪܝܟܐ ܓܘ ܕܗܝ ܚܛܝܬܐ ܕܗܘ ܐܢܫܐ ܥܒܝܕܐ ܠܗ. ܝܥܢܝ ܚܕ ܚܫ ܠܗ ܐܡܝܪܗ، ܐܢܐ ܗܐ ܐܘܐ ܡܘܟܠܝܐ ܝܠܗ، ܐܝܢܐ ܐܢܐ ܒܪܘܢܝ ܒܥܝܢ ܡܥܡܕܢ ܠܗ ܟܣܠܗ. ܓܪܓ ܬܚܪ ܩܕ ܒܪܘܢܗ ܠܐ ܝܠܗ ܩܘܒܠܐ ܡܕܐ. ܣܒܒ ܗܘ ܕܝܗܒܠ ܠܗ ܩܬܗ ܡܕܐ ܠܝܬ ܗܘܐ ܠܗ authority ܐܚܪܢܐ ܦܝܫܐ. ܩܐ ܕܐܝܐ ܥܒܕܚ ܠܗܘܢ ܐܢܫ̈ܐ ܗܫܝܪ ܡܢ ܕܐܝܐ، ܚܛܝܬܐ ܝܠܗ، ܗܘܝܡܘܢ ܗܫܝܪ ܩܕ ܠܐ ܚܘܫܘܢ ܒܪܢܫ̈ܐ ܕܝܢܐ ܦܝܫܐ ܡܘܟܠܝܐ. ܥܕܬܐ ܠܐ ܡܟܠܝܐ ܩܐ ܚܕ ܐܢܫܐ ܐܢ ܠܐ ܝܕܥܐ ܥܒܝܕܐ ܝܠܗ ܚܕ ܡܢܕܝ. ܠܐ ܝܠܗ ܡܢ ܣܒܒ ܠܚܡܐ ܚܘܒܗ ܡܘܟܠܝ ܠܢ، ܐܠܐ ܐܝܬ ܚܕ ܡܢܕܝ ܥܕܬܐ ܒܝܕܥܝܐ ܝܠܗ ܩܕ ܐܚܢܢ ܩܡܘܕܝ ܡܘܟܠܝ ܠܢ. Therefore، ܗܘܚ ܗܫܝܪ ܡܢ ܕܐܗܐ ܩܕ ܐܚܢܢ ܢܦܠܚ ܒܪܢܫ̈ܐ ܕܝܢܐ ܦܝܫܐ ܡܘܟܠܝܐ. ܐܝܢܐ ܐܝܬܢ ܚܕ ܡܢܕܝ ܐܚܪܢܐ ܓܘ ܥܕܬܐ ܝܐܡܪܚ ܠܗ ܩܬܪܣܝܣ، ܚܪܡܐ. ܐܢܫܐ ܝܢ ܟܗܢܐ ܝܢ ܐܦܣܩܘܦܐ ܝܢ ܡܢܝ ܕܝܠܗ، ܥܕܬܐ ܝܡܬܐ ܚܪܡܐ ܥܠܗ. ܩܡܘܕܝ؟ ܣܒܒ ܟܦܪܗ ܒܡܫܝܚܐ. ܚܕ ܝܘܡܐ ܐܬܚܪܢ ܚܕ، ܠܐ ܒܥܝܢ ܡܕܟܪܢ title ܕܝܗ ܝܢ ܡܘܕܝ ܝܗܘܐ، ܐܡܝܪܗ ܩܬܝ، ܐܢܐ ܝܗܡܢܢ ܒܡܫܝܚܐ، ܐܝܢܐ ܒܚܕܬܐ ܠܐ ܝܗܡܢܢ. ܐܝܬ ܗܘܐ ܠܗ ܕܪܓܐ، ܕܪܓܐ ܠܒܝܫܐ ܝܗܘܐ، ܫܩܝܠܐ ܝܗܘܐ ܚܕ ܣܝܡܝܕܐ ܓܘ ܥܕܬܐ. ܐܡܝܪܝ، what? Say that again. ܐܡܝܪܗ ܐܢܐ ܒܡܫܝܚܐ ܝܗܡܢܢ، ܐܝܢܐ ܒܚܕܬܐ ܠܐ ܝܗܡܢܢ. ܐܡܝܪܝ ܝܕܥܬ ܡܘ، ܐܢܐ ܫܡܝܥܢ ܟܠ ܡܢܕܝ، ܐܝܢܐ ܚܕ ܚܕܟܐ stupidity ܠܐ ܝܘܢ ܫܡܝܥܐ. I'm sorry to use this word because ܐܗܐ ܡܓܕ ܐܚܡܩܘܬܐ ܝܠܗ. ܕܐܟܝ ܒܗܡܢ، ܕܐܟܝ ܝܕܥ ܠܘܟ ܡܫܝܚܐ؟ ܐܢ ܠܐ ܝܗܘܐ through this ܐܬܝ ܩܡ ܝܕܥܬ ܠܗ. ܡܐܝܟܐ، ܩܡܘ ܐܬܝ ܚܙܝܘܬ ܗܘܐ ܡܫܝܚܐ، ܝܬܝܒܬ ܗܘܐ ܗܘܡܙܡܐ ܡܢܗ، ܩܕ ܗܡܢܘܟ ܒܝܗ. ܠܐ ܩܡ ܡܕܥܚ ܠܗ ܩܬܘܟ ܡܫܝܚܐ through the New Testament. ܩܪܐ ܠܘܟ ܩܐ New Testament، ܗܘܡܢܘܟ ܒܡܫܝܚܐ. ܡܫܝܚܐ ܝܗܘܐ ܡܠܬܐ، ܘܡܠܬܐ ܝܗܘܐ ܡܢ ܐܠܗܐ. And the word of God. Can you imagine? Can you imagine? ܐܝܬ ܗܕܟܐ ܐܢܫ̈ܐ ܓܘ ܕܐܗܐ ܕܘܢܝܐ. Doesn't work. It doesn't work. Therefore، ܐܝܬ ܐܢܫ̈ܐ ܐܝ ܥܕܢܐ ܕܥܕܬܐ ܡܟܠܘܝܐ ܝܠܗ ܡܢ ܣܒܒ ܡܠܘܦܐ ܝܢܐ ܚܠܛܐ. ܚܕ ܕܢܐ ܩܕ ܡܠܦ ܡܪܬܝ ܡܪܝܡ ܦܝܫܬܐ ܝܠܗ ܡܘܡܬܐ، ܡܠܘܦܐ ܝܠܗ ܚܠܛܐ. ܐܗܐ ܥܕܬܐ ܐܝܬ ܠܗ ܗܩܘܬܐ ܕܟܠܝܢܐ ܡܬܐ ܥܠܗ. ܣܒܒ ܡܠܘܦܐ ܝܠܗ ܦܠܘ، ܐܝܐ ܝܠܗ ܕܝܐܡܪܝ ܦܘܠܘܣ ܫܠܝܚܐ ܚܕ ܗܡܙܡܬܐ ܪܒܐ ܫܦܝܪܬܐ ܐܡܝܪܗ. ܐܡܝܪܗ ܡܙܝܘܕܐ ܝܢܐ ܡܠܦܢ̈ܐ ܩܐ ܓܢܝܗܝ ܒܚܝܟܬܐ ܕܢܬܝܬܝܗܝ. You know how easy is it to scratch your ear? ܟܡܐ ܝܠܗ easy? Just lift your hand and do this. ܡܙܝܕܬܐ ܕܡܠܦܢ̈ܐ ܕܘܠܗ ܐܝܟ scratching your ear. ܟܠ ܚܕ ܒܩܝܡܐ ܝܠܗ ܥܒܕܐ ܝܠܗ، you can't do that. ܣܒܒ ܐܢܝ ܐܢܫ̈ܐ ܠܒܠܝ ܠܘܟ ܠܝܘܠܦܢܐ ܦܟܝܠܐ، ܐܢ ܚܫ ܠܘܟ ܠܝܘܠܦܢܐ ܦܟܝܠܐ، ܐܝ ܥܕܢܬܐ ܬܠܡܬܐ ܕܐܠܗܐ ܒܐܬܝܐ ܝܠܗ. ܩܡܘܕܝ؟ ܣܒܒ ܠܐ ܐܚܟܝ ܥܠܘ، ܐܠܐ ܐܘܦ ܐܢܬ ܕܝܗܒܝ ܠܘܟ ܫܪܝܟܐ ܡܢܗ ܟܕ ܒܝܕܥܝܐ ܝܘܬ ܗܘܐ ܐܗܐ ܐܢܫܐ ܦܝܫܐ ܝܠܗ ܡܘܟܠܝܐ، ܐܝܢܐ ܐܡܪܬ ܠܗ I don't care، ܒܐܙܠܢ ܡܢܗ. ܣܒܒ ܚܙܡܝ ܝܠܗ، ܣܒܒ ܐܢܫܝ ܝܠܗ، ܝܢ ܗܡܙܡܬܗ ܪܒܐ ܣܘܕܢܬܐ ܝܠܗ، ܝܢ ܪܒܐ ܫܦܝܪܐ ܟܐ ܡܟܪܙ. ܐܝܢܐ ܒܐܡܪܬ ܩܬܗ ܐܝܢܐ ܡܠܘܦܘܟ ܝܠܗ ܚܠܛܐ. ܡܠܦܢܘܬܐ ܚܠܛܐ ܝܠܗ. ܐܝܬܢ ܚܕܟܡܐ ܛܘܦܣܐ ܡܫܡܢ ܟܐ ܡܠܦܝ ܒܘܬ ܪܘܚܐ ܕܩܘܕܫܐ. ܚܕܟܡܐ ܗܡܙܡܝܬ̈ܐ ܗܡܙܘܡܐ ܝܢܐ ܒܘܬ ܪܘܚܐ ܕܩܘܕܫܐ ܩܕ ܠܝܬ ܓܘ ܟܬܒܐ. ܡܐܝܟܐ ܕܡܝܐ ܐܢܝ ܗܡܙܡܝܬܘܟ؟ ܡܐܝܟܐ ܕܡܝܐ؟ ܐܝܢܐ ܐܢܫ̈ܐ ܒܬ ܝܗܒܝ ܝܢܐ ܡܫܡܘܥܐ، ܡܚܠܘܛܐ ܝܢܐ ܐܢܫ̈ܐ. ܩܕ ܬܡܒܐ ܕܐܢܝ ܝܗܘܐ ܒܘܫ ܓܘܪܐ ܡܢ ܕܐܢܝ ܐܢܫ̈ܐ ܕܚܫ ܠܗܘܢ ܒܬܪܗ. ܣܒܒ ܪܥܝܐ ܝܠܗ ܕܡܘܚܠܛ ܠܗ ܩܐ ܡܪܥܝܬܗ. ܩܕ ܥܕܬܐ ܟܐ ܡܟܠܝܐ ܠܗܘܢ ܗܢܝ ܐܢܫ̈ܐ ܕܠܐ ܡܠܦܝ ܕܘܙ. ܣܒܒ ܐܢ ܡܘܠܦ ܠܗܘܢ، ܠܐ ܡܠܦܝ ܚܠܛܐ. ܣܒܒ ܐܢ ܡܘܠܦ ܠܗܘܢ ܚܠܛܐ ܒܬ ܡܚܠܛܝ ܩܐ ܡܪܥܝܬܐ. ܩܕ ܐܕܝܘܡ ܡܫܝܚܝܘܬܐ ܒܚܙܝܐ ܝܘܚ ܕܘܠܗ ܦܘܠܝܬܐ ܪܒܐ ܐܘܪ̈ܚܬܐ. ܐܝܟ ܕܒܚܙܝܐ ܓܘ Jehovah's Witnesses, for instance. ܓܘ Jehovah's Witnesses ܡܠܘܦܐ ܝܢܐ ܐܝܬܢ ܐܠܗܐ ܓܘܪܐ ܘܐܠܗܐ ܙܥܘܪܐ. ܐܠܗܐ ܓܘܪܐ ܝܠܗ ܐܠܗܐ ܐܠܗܐ، ܘܐܠܗܐ ܙܥܘܪܐ ܝܠܗ ܗܘ ܐܠܗܐ ܡܫܝܚܐ. ܕܐܠܗܐ ܒܪܐ ܠܗ ܩܐ ܡܫܝܚܐ، ܩܡ ܒܪܐ ܠܗ، ܝܥܢܝ ܐܝܟ ܕܒܪܐ ܠܗ ܩܐ ܐܕܡ ܘܟܠܗ، ܩܡ ܒܪܐ ܠܗ ܒܝܕܥܝܬ، ܘܗܘ ܡܫܝܚܐ ܥܒܕ ܠܗ ܫܘܠܗ، ܗܘ ܐܠܗܐ ܙܥܘܪܐ ܥܒܕ ܠܗ ܫܘܠܗ، ܘܓܘܒܝ ܠܗ 133 ܐܠܦ̈ܐ ܐܢܫ̈ܐ ܐܚܟܝ ܒܬ ܓܒܐ، ܐܢܝ ܒܥܒܪܝ ܡܠܟܘܬܐ ܕܐܠܗܐ، ܐܢܝ ܐܚܪ̈ܢܐ ܟܠܗ God knows ܐܝܟܐ ܒܬ ܐܙܠܝ. ܡܠܘܦܐ ܐܢܫ̈ܐ ܚܠܛܐ. Therefore we have to be careful. ܚܪܡܐ ܠܝܬ ܠܗ hope. ܠܐ ܦܐܫ ܡܘܕܥܪܐ ܓܘ ܥܕܬܐ، never ܦܐܫ ܡܘܕܥܪܐ ܓܘ ܥܕܬܐ. ܐܡܪܐ ܝܠܗ ܓܘ ܣܘܢܗܕܘܣ، ܠܐ ܐܚܟܝ ܠܐ ܦܐܫ ܡܘܕܥܪܐ ܓܘ ܥܕܬܐ، ܐܝܢܐ ܐܘܦ ܓܘ ܒܝܬ ܩܒܘܪܐ ܕܡܫܝܚܝ̈ܐ ܠܐ ܦܐܫ ܛܡܪܐ. ܚܙܝ ܟܡܐ punishment ܝܗܒܠ ܠܗܘܢ. ܒܬܪ ܡܘܬܐ ܐܡܝܪܗ، ܒܝܬ ܩܒܘܪܐ ܕܝܗ ܠܐ ܗܘܝܐ ܕܡܬܝܬܘܢ ܡܢ ܡܫܝܚܝ̈ܐ. ܘܐܡܪܐ، ܡܚܠܝܬܐ ܐܡܪܐ ܝܠܗ، ܬܫܡܫܬܐ ܙܐ ܠܐ ܥܒܕܝܬܘܢ ܠܗ. ܦܐܫ ܛܡܪܐ ܐܝܟ ܚܕ ܚܝܘܢ. ܕܐܟܝ ܛܡܪܝ ܠܗ ܚܝܘܢ، ܚܦܪܝ ܚܕ ܟܩܪܬܐ ܘܪܦܝ ܠܗ ܬܡܐ. ܚܙܝ ܟܡܐ ܥܕܬܐ ܝܗܒܠ ܠܗ ܬܡܒܐ ܩܐ ܕܐܢܝ ܐܢܫ̈ܐ ܕܡܠܦܝ ܗܘܘ ܚܠܛܐ ܘܫܩܠ ܠܗܘܢ ܚܪܡܐ ܡܢ ܥܕܬܐ ܕܡܫܝܚܐ. ܐܝܟ ܕܝܗܘܕܐ. ܝܗܘܕܐ ܦܝܫ ܠܗ ܡܘܚܪܡܐ ܡܢ 12 ܬܠܡܝ̈ܕܐ، ܡܘ ܥܒܕ ܠܗ؟ ܚܫ ܠܗ ܩܛܝܠܐ ܠܗ ܓܢܗ، ܕܪܝ ܠܗ ܚܘܠܐ ܒܩܕܠܗ ܩܛܝܠܐ ܠܗ ܓܢܗ. So please ܓܪܓ ܪܒܐ ܗܫܝܪ ܗܘܚ ܒܕܐܝܐ ܩܨܬ ܕܟܗܢܘܬܐ ܘܐܢܫ̈ܐ ܕܝܢܐ ܒܪܫ ܚܒܪ، ܐܢܫ̈ܐ ܕܝܢܐ ܡܘܟܠܝܐ. ܠܐ ܝܠܗ، ܚܙܝ ܠܐ ܝܠܗ ܒܠܒܫܬܐ. ܡܨܢ ܐܕܝܐ ܫܐܝܢ ܕܘܠ ܠܐܟܐ، ܫܐܝܢ ܡܝܢܗ ܡܠܒܫܢܗ ܓܘܒܐ ܘܡܠܒܫܢ ܕܪܢ ܒܩܕܠܗ ܨܠܝܒܐ ܘܐܡܢ ܚܕܟܐ ܕܩܢܘܟ ܡܪܝܚ ܠܗ ܘܟܠ ܡܢܕܝ ܘܚܘܫ، ܗܕܟܐ ܐܡܪܢ ܚܘܫ، ܐܬܝ ܐܢܫ̈ܐ ܒܚܙܝ ܠܘܟ ܩܫܬ. That's not gonna work. ܕܦܨܠܐ ܐܢܫ̈ܐ ܗܠܒܬ ܒܐܙܠܝ ܒܢܫܩܝ ܒܐܝܕܗ، ܗܐ، ܪܒܝ ܩܫܐ، ܟܡܐ ܕܨܦܝܝ ܪܒܝ ܩܫܐ، ܒܗܡܙܡ ܪܒܐ ܨܦܝܝ ܫܐܝܢ، ܡܟܪܙ، ܐܢܫ̈ܐ ܒܚܫܒܝ ܩܕ ܡܓܕ. ܐܝܢܐ it can't، ܠܐ ܦܠܚܐ ܗܕܟܐ، ܣܒܒ ܐܢ ܗܕܟܐ ܗܘܝܐ chaos ܓܘ ܥܕܬܐ ܒܬ ܗܘܝ ܗܘܐ. ܩܕ ܡܫܝܚܐ ܡܘܬܝ ܠܗ ܬܠܡܝ̈ܕܐ، 12 ܬܠܡܝ̈ܕܐ، 12 ܬܠܡܝ̈ܕܐ ܫܘܪܐ ܠܗܘܢ ܒܣܝܡܐ ܩܫܝܫ̈ܐ ܘܐܦܣܩܘܦ̈ܐ ܘܚܪܬܐ ܗܘܐ ܠܗܘܢ ܥܕܬܐ، ܩܪܝܐ ܠܗ ܥܕܬܝ. ܒܝܕܥܝܐ ܝܘܬ، ܠܐ ܥܒܝܕܐ ܠܗ ܥܕܬܐ ܕchaos، ܟܠ ܚܕ ܩܐܡ ܬܚܘܬ ܪܫܐ ܕܓܢܗ. ܬܕܝܐ ܒܚܙܝܐ ܝܘܢ ܚܕܟܡܐ ܒܘܩܪ̈ܐ ܐܝܬܠܘܟܘܢ ܕܝܢܐ very sensitive questions ܒܐܬܝܐ. What's next? Well, the next one is, we see nowadays there's an argument that we're all priests, and they use the verse from 1 Peter 2:9, which says, "But you are a chosen generation, a royal priesthood, a holy nation, his own people, that you may proclaim the praises of him who called you out of darkness into his marvelous lights." So they claim we're all priests. All priests. That's it. That's it. Let's We don't need any. ܩܘܕܡܐ ܡܢܕܪܫ ܕܥܪܚ ܠܫܝܢ. ܫܝܢ ܝܘܡܐ ܕܚܕܒܫܒܐ ܕܝܠܗ ܒܐܬܝܐ، ܫܝܢ، ܐܙܠܬ ܐܢܬ ܥܒܕܬ ܩܘܪܒܢܐ، ܡܩܪܒܬ ܠܗܘܢ ܐܢܫ̈ܐ ܟܠܗ ܘܡܥܡܕܬ ܟܡܐ ܕܒܥܝܬ ܘܒܪܟܬ ܟܡܐ ܕܒܥܝܬ. ܣܒܒ ܫܡܥܘܢ ܟܐܦܐ ܐܡܝܪܗ ܐܘܦ ܐܢܬ ܩܫܐ. ܐܘܦ ܐܢܬ ܫܡܫܐ ܕܝܠܗ، ܐܘܦ ܐܚܬܘܢ ܟܠܘܟܘܢ، ܐܘܦ ܐܢܬ Andrew. Sunday ܐܙܠܬ ܒܥܝܬ، ܐܢܐ ܚܕܟܐ ܒܗܘܢ busy، ܐܢܬ ܐܙܠܬ ܥܒܕܬ ܩܘܪܒܢܐ ܘܡܥܡܕܬ. Can you imagine the chaos ܕܓܘ ܥܕܬܐ ܗܘܐ؟ ܐܠܗܐ ܒܪܝܐ ܠܗ ܕܘܢܝܐ، ܡܘܬܝ ܠܗ system. Everything ܡܘܬܝ ܠܗ ܩܬܗ system of how to work, how to function. ܒܓܢܗ ܒܒܐ ܝܠܗ، ܘܒܪܘܢܐ ܝܠܗ، ܘܪܘܚܐ ܕܩܘܕܫܐ ܝܠܗ، ܘܡܢܗ ܒܐܬܝܐ ܝܢܐ ܡܠܐܟ̈ܐ، ܟܪ̈ܘܒܐ ܘܣܪ̈ܦܐ ܘܪܒܝ ܡܠܐܟ̈ܐ، angels. ܚܪܬܐ ܡܢ angels ܒܐܬܝܐ ܝܢܐ saints. ܚܪܬܐ ܒܐܬܝܐ ܝܠܗ human being ܠܐܪܥܐ، ܘܗܘ human being ܐܣܝܪܐ ܝܠܗ ܟܠܗ ܒfunctions ܘܒauthorities، ܩܐ ܟܠ ܚܕ ܝܗܒܠ ܩܬܗ ܚܕ mental capacity ܩܕ ܡܨܐ ܥܒܕ ܗܘ ܡܢܕܝ ܕserve ܥܒܕ ܩܐ ܐܢܫ̈ܐ ܐܚܪ̈ܢܐ. ܫܡܫܐ ܦܘܠܛܐ ܠܗ، ܡܘܓܢܝܐ ܠܗ، ܣܗܪܐ ܦܘܠܛ ܠܗ، ܕܘܢܝܐ ܡܚܕܘܪܐ ܠܗ ܒܚܕ system ܗܕܟ ܢܝܚܐ، ܩܕ the whole world ܫܩܠܐ ܫܚܘܢܬܐ ܕܫܡܫܐ. ܒܝܕܥܝܐ ܝܘܬ ܐܝܟܐ ܕܒܪܢܫܐ ܒܚܝܐ ܝܠܗ، ܡܨܐ ܫܩܠ ܠܗ ܫܚܘܢܬܐ ܕܫܡܫܐ ܘܩܝܪܘܬܐ ܘܙܪܘܥܬܐ ܘܡܝܐ ܘܟܠ ܡܢܕܝ system ܐܝܬܢ. Imagine ܐܗܐ system ܠܐ ܗܘܝ ܗܘܐ. Imagine ܗܘܚ ܗܘܐ ܒܚܝܐ ܠMars. Okay، Mars ܝܠܗ temperature ܕܝܗ ܨܠܝܐ ܒܠܝܠܐ، minus ܠܐ ܡܕܥܝܐ ܘܟܡܐ، 100 something. 100 something، ܘܒܝܘܡܐ temperature ܝܣܩܐ about, what, 300, 400, 500 degrees. To which no human life can survive. Can you imagine? And they wanna go there now. And they wanna go there. ܗܠܒܬ they will wear special clothing, special، ܐܝܐ. ܐܝܢܐ system ܐܝܬܢ. ܫܡܥܘܢ ܟܐܦܐ، why did he say that? ܩܐ ܕܐܟܝ ܐܗܐ ܫܡܥܘܢ ܟܐܦܐ، ܡܘ ܝܗܘܐ ܬܚܡܘܢܐ ܗܝ ܥܕܢܐ ܕܐܗܐ ܡܢܕܝ ܐܡܝܪܗ؟ ܐܝܢܐ before we go that, let's go read. Just let me make sure that I'm reading the correct, because ܐܢܐ ܟܬܝܒܐ ܝܘܢ ܐܝܢܐ ܠܐ ܝܘܢ ܥܒܝܕܐ reference ܕܡܘܕܝ ܝܢܐ. Okay. ܐܙܠܚ ܠFirst Corinthians verse 4. First Corinthians verse 4. Which chapter, Mark? Oh, chapter 12. Let me read it. ܩܕܡܝܬܐ ܒEnglish. ܒܣܘܪܬ. ܚܪܬܐ ܒܕܥܪܢ ܡܢܘܟܘܢ، ܡܘ ܝܗܘܐ purpose ܕܫܡܥܘܢ ܟܐܦܐ، ܩܡܘ ܐܗܐ ܗܡܙܡܢ ܐܡܝܪܗ priesthood of, you are all priests. ܐܝܢܐ ܐܝܬܢ ܦܠܝܬܐ ܕܡܘܗܒ̈ܬܐ، ܝܥܢܝ ܕܚܠܥܬ̈ܐ. ܐܠܐ ܚܕܐ ܪܘܚܐ ܝܠܗ، ܚܕܐ ܪܘܚܐ ܝܠܗ. ܐܝܬ ܦܠܝܬܐ ܕܚܠܡܬ̈ܐ، services. ܝܠܗ؟ ܬܡܐ، English ܚܪܬܐ ܐܘܦ ܐܢܬ ܩܪܬ. ܐܠܐ ܚܕ ܡܪܝܐ ܝܠܗ. ܘܐܝܬܢ ܦܠܝܬܐ ܕܡܥܒܕܝܬ̈ܐ، ܐܠܐ ܚܕ ܝܠܗ ܐܠܗܐ، ܕܟܐ ܡܥܒܕ ܟܠ ܡܢܕܝ ܒܟܠܗ. ܐܝܢܐ ܠܐܢܫܐ ܐܢܫܐ ܟܐ ܦܐܫ ܝܗܒܐ ܓܠܝܢܐ ܕܪܘܚܐ ܠܗܝܘܪܗ. ܣܒܒ ܐܝܬ ܝܗܒܠܬܐ ܝܠܗ ܐܠܗ ܪܘܚܐ ܕܗܡܙܡܢ ܕܥܩܠܕܪܘܬܐ، wisdom. ܘܠܐܚܪܢܐ ܗܡܙܡܢ ܕܝܕܥܬܐ، knowledge. ܐܝܬܢ تفاوت، ܐܝܬܢ ܦܪܩܘܬܐ ܒܝܠ wisdom and knowledge. ܠܐ ܝܠܗ؟ Yep. Wisdom ܝܠܗ ܚܕ natural gift of God. ܝܗܒܐ ܐܢܫܐ wise، ܐܘܦܢ ܠܐ ܝܠܗ ܩܪܝܐ، ܐܝܢܐ ܝܗܒܐ wise. ܐܝܢܐ knowledge ܝܬܝܐ ܡܢܕܪܫ، ܗܝ ܥܕܢܐ ܕܒܩܪܝܐ ܝܠܗ، Holy Spirit ܝܗܒܠ ܠܗ ܗܝ capacity، mental capacity ܕܐܡܪܚ، to accept that knowledge ܘ store ܥܒܕ ܠܗ ܩܕ ܡܦܠܚ ܠܗ for good. ܗܪ ܒܐܝ ܪܘܚܐ ܒܐܡܪܐ ܝܠܗ. ܘܠܐܚܪ̈ܢܐ ܗܝܡܢܘܬܐ. ܗܪ ܒܐܝ ܪܘܚܐ. ܘܠܐܚܪ̈ܢܐ ܚܠܥܬܐ ܕܚܟܝܡܘܬܐ، ܝܥܢܝ ܐܣܝܘܬܐ، ܒܣܡܬܐ، ܕܘܟܬܘܪܘܬܐ ܐܝܟ ܕܐܡܪܚ. ܗܪ ܒܐܝ ܪܘܚܐ. ܘܠܐܚܪ̈ܢܐ ܡܥܒܕܝܬ̈ܐ ܕܚܝܠܐ، powers. ܘܠܐܚܪ̈ܢܐ ܢܒܝܘܬܐ. ܘܠܐܚܪ̈ܢܐ ܦܪܫܬܐ ܕܪܘܚܐ. ܘܠܐܚܪ̈ܢܐ ܬܗܪܐ ܕܠܫܢ̈ܐ. ܘܠܐܚܪ̈ܢܐ ܦܫܩܬܐ ܕܠܫܢ̈ܐ. ܐܝܢܐ ܐܢܝ ܟܠܗ ܗܪ ܚܕܐ ܪܘܚܐ ܟܐ ܡܥܒܕܐ، ܘܟܐ ܦܠܝܐ ܠܟܠ ܐܢܫܐ ܚܕ ܚܕ ܐܝܟ ܕܗܝ ܒܣܡܐ ܠܗ. ܣܒܒ ܕܐܟܝ ܕܦܓܪܐ ܚܕ ܝܠܗ، ܘܐܝܬ ܒܝܗ ܗܕܡ̈ܐ ܪܒܐ، ܐܝܢܐ ܟܠܗ ܗܕܡ̈ܐ ܕܦܓܪܐ ܕܝܠܗ ܚܕ، ܟܕ ܪܒܐ ܝܢܐ، ܚܕ ܦܓܪܐ ܝܢܐ، ܗܕܟܐ ܐܘܦ ܡܫܝܚܐ. ܣܒܒ ܐܘܦ ܐܚܢܢ ܟܠܢ ܒܚܕܐ ܪܘܚܐ ܠܚܕ ܦܓܪܐ ܥܡܕ ܠܢ. I'm reading all this because ܒܬ ܐܬܚ ܚܕܟܐ ܐܠܬܚ، ܒܚܙܝܬܘܢ ܡܘ ܒܥܝܢ، where I'm heading. ܐܝܬܠܢ ܥܕܢܐ؟ ܗܐ ܡܪܝ، ܐܝܬܠܢ ܥܕܢܐ. Okay. 13. ܣܒܒ ܐܘܦ ܐܚܢܢ ܟܠܢ ܒܚܕܐ ܪܘܚܐ ܠܚܕ ܦܓܪܐ ܥܡܕ ܠܢ، ܐܢ ܝܗܘܕܝ̈ܐ ܘܐܢ ܝܘܢܝ̈ܐ، ܐܢ ܪ̈ܓܘܬܐ ܘܐܢ ܚܐܪ̈ܐ، ܘܟܠܢ ܡܢ ܚܕܐ ܪܘܚܐ ܫܬܝ ܠܢ. ܣܒܒ ܐܘܦ ܦܓܪܐ ܠܐ ܝܠܗ ܚܕ ܗܕܡܐ، ܐܠܐ ܪܒܐ. ܐܢ ܐܡܪܐ ܐܩܠܐ، ܣܒܒ ܠܐ ܝܘܢ ܐܝܕܐ، ܠܐ ܝܘܢ ܡܢ ܦܓܪܐ، ܣܒܒ ܐܗܐ ܠܐ ܝܠܗ ܗܪ ܡܢ ܦܓܪܐ. ܘܐܢ ܐܡܪܐ ܢܬܐ، ܣܒܒ ܠܐ ܝܘܢ ܥܝܢܐ، ܠܐ ܝܘܢ ܡܢ ܦܓܪܐ، ܣܒܒ ܐܗܐ ܠܐ ܝܠܗ ܗܪ ܒܗܝ ܡܢ ܦܓܪܐ. ܐܝܢܐ ܟܠܗ ܦܓܪܐ ܗܘܝ ܗܘܐ ܥܝܢ̈ܐ، ܐܝܟܐ ܝܗܘܐ ܫܡܥܬܐ؟ You see what I'm getting for? Yep. To? All right? ܐܢ ܟܠܗ ܦܓܪܐ ܗܘܝ ܗܘܐ ܥܝܢܐ، ܐܝܟܐ ܝܗܘܐ ܫܡܥܬܐ؟ ܘܐܢ ܟܠܗ ܗܘܝ ܗܘܐ ܫܡܥܬܐ، ܐܝܟܐ ܝܠܗ ܫܩܠܬܐ ܕܪܝܚܐ؟ ܐܝܢܐ ܐܕܝܐ ܐܠܗܐ ܡܘܬܒ ܠܗ ܠܗܕܡ̈ܐ ܠܟܠ ܚܕ ܡܢܝܗܝ ܦܓܪܐ، ܓܘ ܦܓܪܐ، ܕܐܟܝ ܕܗܘ ܕܒܣܡܐ ܠܗ. ܐܝܢܐ ܡܢ ܟܠܗ ܗܘܝ ܗܘܐ ܚܕ ܗܕܡܐ ܐܝܟܐ ܕܝܗܘܐ ܦܓܪܐ. Now، ܡܘ ܒܥܝܢ ܐܡܪܢ، ܡܘ ܒܥܝ ܦܘܠܘܣ ܐܡܪ ܓܘ ܕܐܝܐ؟ ܐܡܪ، listen. True, we are all Christians. We are all baptized. We all received Holy Spirit. ܟܠܢ ܩܘܒܠ ܠܢ ܪܘܚܐ ܕܩܘܕܫܐ. ܐܝܢܐ remember, this Holy Spirit، ܪܘܚܐ ܕܩܘܕܫܐ ܕܡܥܡܘܕܝܬܐ ܫܩܝܠܐ ܠܢ، ܩܐ ܟܠ ܚܕ ܡܢܢ ܝܗܒܠܬܐ ܝܠܗ certain gifts. Gift. ܩܐ ܚܕ ܡܢܢ ܝܗܒܠܬܐ ܝܠܗ gift ܩܕ ܗܘܐ wise. ܩܐ ܚܕ ܡܢܢ ܝܗܒܠܬܐ ܝܠܗ gift ܩܕ ܗܘܐ knowledgeable. ܩܐ ܚܕ ܝܗܒܠܬܐ ܝܠܗ ܩܬܗ gift ܩܕ ܢܒܐ، ܢܒܝܐ ܗܘܐ، prophet ܗܘܐ. ܩܐ ܚܕ ܝܗܒܠܬܐ ܝܠܗ gift ܩܕ ܗܘܐ ܒܣܘܡܐ ܐܢܫ̈ܐ. ܐܝܢܐ ܚܕ ܪܘܚܐ ܝܠܗ، ܗܐ؟ ܠܐ ܝܠܗ ܪܒܐ. ܚܪܬܐ، this is the center point ܕܝܗ. ܐܡܝܪܗ imagine ܐܝܕܘܟ ܐܡܪܐ ܩܐ ܐܩܠܘܟ، ܠܐ ܒܥܝܢܘܟ. ܐܢܐ ܠܐ ܝܘܢ ܣܢܝܩܬܐ ܐܠܘܟ، ܣܒܒ ܐܢܐ ܝܘܢ ܐܝܕܐ. Why do I need you? But wait a minute. Listen، ܐܝܕܐ، ܐܢ ܐܩܠܐ ܠܐ ܗܘܝܐ ܗܘܐ، ܐܬܝ ܠܐ ܡܨܝܬ ܗܘܐ ܡܛܝܬ ܗܘܐ 2 meters، half a meter ܠܐ ܡܨܝܬ ܗܘܐ ܡܛܝܬ ܗܘܐ. ܣܒܒ ܐܩܠܐ ܝܠܗ ܠܒܘܠܟ ܬܡܐ. ܝܢ ܢܬܐ ܐܡܪܐ ܩܐ ܥܝܢܘܟ، ܠܐ ܒܥܝܢ، ܐܢܐ ܡܘ ܒܥܒܕܢ ܒܝܘܟ؟ ܕܐܟܝ ܡܨܝܐ ܢܬܐ ܝܫܡܥ؟ ܝܫܡܥ ܪܒܐ ܩܠ̈ܐ. ܐܝܢܐ ܡܨܝܐ ܦܪܫܐ ܡܘܕܝ ܝܢܐ ܐܢܝ ܩܠ̈ܐ؟ ܚܕܟܡܐ ܡܢܝܗܝ ܠܐ ܡܨܚ ܦܪܫܚ ܠܗܘܢ. ܐܝܢܐ ܥܝܢܝܗܝ ܦܪܫܐ ܠܗܘܢ، ܝܐܡܪܐ ܐܘܐ ܝܠܗ ܗܕܟܐ، ܐܘܐ ܝܠܗ ܗܕܟܐ، ܩܠܗ ܝܠܗ ܗܕܟܐ. So, imagine ܟܠܗ ܦܓܪܐ ܗܘܐ ܐܝܕܬ̈ܐ. ܫܘܦܐ ܕܥܝܢܐ ܐܝܟܐ ܒܗܘܝ ܗܘܐ؟ ܠܝܬ ܗܘܐ ܥܝܢܐ. ܢܚܝܪܐ ܠܐ ܗܘܝ ܗܘܐ. ܢܬܐ ܠܐ ܗܘܝܐ. Because ܟܠܗ ܦܓܪܢ ܝܠܗ ܐܝܕܬ̈ܐ. ܡܘ ܒܥܝܐ ܐܡܪ؟ ܐܢ ܟܠܢ ܗܘܚ ܗܘܐ ܩܫ̈ܐ، ܐܢ ܟܠܢ ܗܘܚ ܗܘܐ ܩܫ̈ܐ، ܩܫܘܬܐ ܩܡܘ ܝܗܘܐ؟ ܟܗܢܘܬܐ ܩܡܘ ܝܗܘܐ؟ ܐܢ ܟܠܢ ܝܘܚ ܟܗܢ̈ܐ، ܕܐܟܝ ܕܟܠܗ ܦܓܪܐ ܝܠܗ ܐܝܕܬ̈ܐ، ܐܢ ܗܘܝ ܗܘܐ ܟܠܗ ܐܝܕܬ̈ܐ، ܢܬܐ ܩܡܘ ܝܗܘܐ؟ ܐܢ ܟܠܢ ܗܘܚ ܗܘܐ ܩܫ̈ܐ، ܒܣ ܥܕܬܐ ܩܡܘ ܝܗܘܐ؟ ܐܡܝܪܗ ܐܗܐ ܝܠܗ ܥܕܬܝ، ܥܠ ܕܐܗܐ، ܩܐ ܫܡܥܘܢ ܟܐܦܐ ܡܘ ܐܡܝܪܗ؟ ܐܡܝܪܗ ܘܐܢܬ ܝܘܬ ܟܐܦܐ ܘܥܠ ܕܐܗܐ ܟܐܦܐ ܒܢܢ ܥܕܬܝ. ܩܡܘ ܐܝܐ ܐܡܪ ܗܘܐ ܠܗ؟ ܐܢ ܟܠܗ ܕܘܢܝܐ ܝܗܘܐ ܟܗܢ̈ܐ، ܥܕܬܐ ܩܡܘ ܝܠܗ؟ ܐܝܢܐ ܫܡܥܘܢ ܡܘ ܒܥܐ ܬܢܐ؟ This is the core of this issue. ܫܡܥܘܢ ܒܥܐ ܐܡܪ، ܟܠܘܟܘܢ ܝܬܘܢ، ܐܝܬܠܘܟܘܢ functions ܓܘ ܕܐܗܐ ܦܓܪܐ ܕܥܕܬܐ. ܕܐܟܝ ܕܐܝܕܐ ܝܗܘܝܐ ܫܘܠܐ ܕܐܝܕܐ ܥܒܕܐ، ܥܝܢܐ ܝܗܘܝܐ ܥܝܢܐ، ܢܬܐ ܢܬܐ، ܢܚܝܪܐ، ܟܠ ܡܢܕܝ ܐܝܬܠܗ ܫܘܠܐ ܕܓܢܗ. ܐܝܢܐ ܟܠ ܚܕ ܡܢܘܟܘܢ service ܕܝܗ ܝܢ gift ܕܝܗ ܦܪܝܫܬܐ ܝܠܗ ܡܢ ܕܗܘ ܐܚܪܢܐ. ܐܝܢܐ ܟܠܘܟܘܢ ܝܬܘܢ ܦܓܪܐ. Therefore، ܥܕܢܐ ܕܐܡܝܪܗ ܟܠܘܟܘܢ ܟܗܢ̈ܐ ܝܬܘܢ، ܩܫܝܫ̈ܐ ܝܬܘܢ، ܣܒܒ ܟܠ ܚܕ ܡܢܘܟܘܢ ܥܒܕܐ ܝܠܗ service ܩܐ ܡܫܝܚܐ ܓܘ ܕܗܝ knowledge ܕܝܠܗ ܦܝܫܬܐ ܝܗܒܠܬܐ ܩܬܗ. ܣܒܒ ܕܐܟܝ ܕܐܢܬ ܟܗܢܐ ܡܘ ܝܥܒܕ؟ ܟܗܢܐ ܝܥܒܕ sacrifice، ܦܓܪܐ ܘܕܡܐ ܕܡܪܢ ܥܠ ܡܕܒܚܐ. ܐܢܬ ܫܩܠܬ ܠܗ ܗܘ ܦܓܪܐ. ܗܝ ܫܩܠܬܐ ܩܡ ܗܘܝ ܠܘܟ participation ܓܘ ܟܗܢܘܬܐ. ܗܘܝ ܠܘܟ partner ܓܘ ܟܗܢܘܬܐ. Therefore، ܝܗܘܐ، ܝܥܢܝ، ܚܕ analog ܡܦܠܘܚܐ ܝܗܘܐ، ܚܕ ܛܘܦܣܐ ܡܦܠܘܚܐ ܝܗܘܐ ܫܡܥܘܢ ܟܐܦܐ. ܠܐ ܝܗܘܐ ܐܡܪܐ ܩܕ ܟܠܢ ܝܘܚ ܩܫ̈ܐ، ܩܫ̈ܐ، ܟܠܢ ܐܝܬܠܢ ܣܝܡܝܕܐ. ܠܐ ܝܠܗ ܗܕܟ. ܐܠܐ ܟܠܢ ܐܝܬܠܢ participation ܒܟܗܢܘܬܐ ܕܡܫܝܚܐ ܡܘܬܝܐ ܠܗ، ܕܩܐ ܟܠ ܚܕ ܡܢܢ ܝܗܒܐ ܝܠܗ ܗܝ gift ܕܝܠܗ ܦܠܚܐ ܓܘܗ. ܥܕܢܐ ܕܐܢܬ ܝܘܬ ܕܘܟܬܘܪ ܘܒܐܬܝܐ ܝܘܬ ܓܘ ܥܕܬܐ، ܦܠܚܐ ܝܘܬ ܓܘ ܥܕܬܐ، ܡܝܬ knowledge ܕܝܘܟ ܕܘܟܬܘܪܘܬܐ، ܗܝܘܪܐ ܝܘܬ ܩܐ ܩܫܐ ܓܘ service ܕܝܗ. ܥܕܢܐ ܕܐܢܬ ܝܘܬ engineer ܘܒܐܬܝܐ ܝܘܬ ܦܠܚܐ ܓܘ ܥܕܬܐ، ܗܝܘܪܐ ܝܘܬ ܩܐ ܟܗܢܘܬܐ ܒknowledge ܕܐܝܬܠܘܟ. ܗܘ ܐܚܪܢܐ ܒܐܬܝܐ ܝܠܗ ܒܥܐ ܗܘܐ secretary، participate ܥܒܕܐ ܝܠܗ ܓܘ ܚܠܡܬܐ ܕܟܗܢܘܬܐ. So ܫܡܥܘܢ ܡܘ ܒܥܐ ܗܘܐ ܐܡܪ ܗܘܐ؟ We all participating one way or another with the priesthood of Christ. ܐܝܢܐ ܟܠܢ ܠܐ ܝܘܚ ܩܫ̈ܐ، ܟܠܢ ܠܐ ܡܨܚ ܡܬܚ، ܐܙܚ ܝܗܒܚ، ܗܘܚ ܐܝܕܐ. ܐܝܟ ܦܘܠܘܣ ܫܠܝܚܐ ܐܡܝܪܗ. So ܗܡܙܡܬܐ ܕܫܡܥܘܢ ܘܗܡܙܡܬܐ ܕPaul, they go hand in hand, side by side. ܟܠܢ ܠܐ ܡܨܚ ܗܘܚ ܩܫ̈ܐ، ܣܒܒ ܟܠܢ ܠܐ ܡܨܚ ܗܘܚ ܐܝܕܐ، ܟܠܢ ܠܐ ܡܨܚ ܗܘܚ ܐܩܠܐ. ܚܕܟܡܐ ܐܢܫ̈ܐ separate ܥܒܕܐ ܝܢܐ ܐܢܝ two chapters to serve their own purposes. Yes. ܡܪܝ ܐܦܠ ܠܐ ܝܠܗ ܡܕܟܘܪܐ ܟܠܢ ܩܫ̈ܐ، ܗܠ ܡܪܐ a royal priesthood. ܡܐ ܝܠܗ royal؟ ܡܐ ܝܠܗ royal؟ ܒܘܬ ܡܢܝ ܐܡܝܪܗ royal priesthood؟ ܡܫܝܚܐ ܝܠܗ ܓܘܪܐ ܕܟܗܢ̈ܐ، royal ܝܠܗ، ܡܠܟܐ ܝܠܗ، ܡܠܟܐ ܕܡܠܟ̈ܐ ܩܡ ܩܪܚ ܠܗ. So ܐܚܢܢ ܥܕܢܐ ܕܒܩܪܒܐ ܝܘܚ ܩܘܪܒܢܐ، ܥܕܢܐ ܕܡܥܡܘܕܐ ܝܘܚ، ܥܕܢܐ ܕܡܫܡܘܫܐ ܝܘܚ، ܥܕܢܐ ܕܦܠܚܐ ܝܘܚ ܓܘ ܥܕܬܐ، ܥܕܢܐ ܕܒܟܢܫܐ ܝܘܚ، ܥܕܢܐ ܕܡܫܝܐ ܝܘܚ، ܥܕܢܐ ܕܗܝܘܪܐ ܝܘܚ ܚܕ ܐܢܫܐ، ܥܕܢܐ ܕܥܒܪܚ ܓܘ ܣܝܥܬܐ، we are all participating in the priesthood of Christ himself. Because ܐܘܦ ܐܚܢܢ ܥܒܕܚ ܚܕ service. ܐܝܢܐ ܟܠ ܚܕ ܓܘ ܕܗܝ gift ܕܐܝܬܠܗ. ܐܝܕܐ ܥܒܕܐ ܝܠܗ service ܕܓܢܗ، ܐܩܠܐ ܥܒܕܐ ܝܠܗ service ܕܓܢܗ، ܥܝܢܐ ܥܒܕܐ ܝܠܗ service ܕܓܢܗ، ܢܬܐ ܥܒܕܐ ܝܠܗ service ܕܓܢܗ، ܠܒܐ، ܟܠ ܡܢܕܝ. Exactly ܗܕܟܐ. ܟܠܢ ܝܘܚ ܦܓܪܐ. ܕܘܙ ܝܠܗ ܟܠܢ ܝܘܚ ܦܓܪܐ. ܐܝܢܐ remember, each one ܐܝܬ ܠܗ function ܕܓܢܗ. Therefore، ܐܗܐ statement ܩܡ ܫܩܠܝ ܠܗ ܥܕܢܐ ܕMartin Luther ܩܡ ܠܗ، ܥܒܝܕܐ ܠܗ Reformation. Reformation، ܘCalvinist ܘܐܚܪ̈ܢܐ ܘܐܚܪ̈ܢܐ ܩܡ ܠܗܘܢ، ܫܘܪܐ ܠܗܘܢ ܡܟܪܘܙܐ ܐܗܐ priesthood of all believers، ܩܕ ܐܕܝܐ ܟܠ ܚܕ ܐܢܫܐ ܡܨܐ ܗܘܐ ܩܫܐ. ܐܡܪܐ ܐܢ ܩܫܐ ܐܕܝܘܡ ܠܝܬܢ، ܡܨܬ ܐܬܝ ܐܣܩܬ ܥܒܕܬ ܟܗܢܘܬܐ ܗܘܝ ܡܣܒܒ. You can't do that. ܟܠܢ ܠܐ ܡܨܚ ܗܘܚ ܐܝܕܬ̈ܐ ܘܟܠܢ ܐܩܠܬ̈ܐ ܘܟܠܢ ܥܝܢ̈ܐ. ܚܘܫ ܐܙܠܚ ܚܕܟܡܐ، ܐܝܬ ܗܘܐ ܚܕ ܐܢܐ ܚܙܝܐ ܠܝ ܐܢܢܩܝܬܐ ܝܗܘܐ. ܐܝܐ ܝܗܘܐ. ܩܪܝܐ ܠܝ First Timothy, verse 3 to 8، ܒܚܫܒܢ ܩܪܝܐ ܠܝ ܩܬܘܟܘܢ. Therefore، ܐܗܐ ܚܒܪܐ ܕܝܢܐ ܡܦܠܘܚܗ ܓܘ Peter, but you are a chosen generation. Would you، ܐܡܪܐ ܝܠܗ، ܟܬܝܒܐ ܠܐܟܐ ܟܠܗ ܒEnglish. But you are a chosen generation, a royal priesthood, a holy nation, his own special people, that you may proclaim the praises of him who called you out of darkness into his marvelous light. We are all ܐܝܐ ܡܪ ܝܠܗ، it's not part of the verse. I know, no, ܕܘܬܘܢ ܡܘܬܒܐ، we are all priests, questions? No, we are not all. We are participant. ܝܘܚ ܫܪܝܟܐ، ܝܘܚ ܫܘܬܦܐ ܓܘ ܟܗܢܘܬܐ. Question. I'll summarize it with one simple question. ܐܢܐ ܚܫܒܚ ܐܢܐ ܡܝܛܪܦܘܠܝܛܢ. ܗܘܢ ܗܘܐ ܩܫܐ. ܗܘܫ ܩܫܐ ܝܘܢ ܐܢܐ. Okay؟ ܝܥܢܝ ܕܪܓܐ ܕܟܗܢܘܬܐ، ܐܝܬ ܠܝ ܕܩܫܘܬܐ ܕܪܓܐ. ܝܘܡܐ ܕܚܕܒܫܒܐ ܚܫ ܠܝ ܦܬܚ ܠܝ ܥܘܡܪܐ ܩܕ ܥܒܕܢ ܩܘܪܒܢܐ. ܦܪܕܐ ܦܬܝܚܐ ܠܝ، ܚܙܐ ܠܝ ܗܝܟ ܚܕ ܐܢܫܐ ܓܘ ܥܘܡܪܐ ܠܝܬ. ܩܐ ܡܢܝ ܝܘܢ ܥܒܕܐ ܩܘܪܒܢܐ؟ ܩܐ ܓܢܝ، ܐܚܟܝ. ܠܐ ܝܠܗ؟ I'm trying to، ܥܕܬܢ، ܥܕܬܐ ܕܡܕܢܚܐ ܡܘ ܡܘܬܒܐ ܠܗ شرط؟ ܐܡܝܪܗ ܩܫܐ ܩܕ ܥܕܢܐ ܕܥܒܕ ܩܘܪܒܢܐ، ܒܨܘܪܬܐ ܓܪܓ ܫܒܥܐ ܐܢܫ̈ܐ ܗܘܝ ܓܘ ܥܘܡܪܐ. You know why seven? Yeah. ܣܒܒ number 7 ܝܠܗ ܢܝܫܢܩܐ ܕܟܡܝܠܘܬܐ. Yep. Complete, completeness، ܡܘ ܒܐܡܪܝܬܢ؟ Yep. Yeah. That's right, completeness. Completeness. ܣܒܒ ܫܒܥܐ represent ܥܒܕܐ ܝܢܐ، ܥܕܢܐ ܕܐܠܗܐ ܒܪܝܐ ܠܗ ܟܠ ܡܢܕܝ ܝܘܡܐ ܕܫܒܥܐ ܡܘܢܝܚ ܠܗ، ܐܡܪܐ ܝܠܗ ܩܫܐ ܩܕ ܥܒܕ ܩܘܪܒܢܐ ܓܪܓ ܫܒܥܐ ܓܢܬ̈ܐ ܗܘܝ ܓܘ ܥܘܡܪܐ. ܒܢܘܫܗ ܠܐ ܡܨܐ ܥܒܕ ܩܘܪܒܢܐ ܩܐ ܓܢܗ. ܣܒܒ ܥܕܬܐ ܦܓܪܐ ܝܠܗ، ܗܕܡܐ ܝܠܗ، ܟܠܝܗܝ ܐܬܝ ܡܘܚܕܕܐ ܫܒܚܝ ܩܐ ܐܠܗܐ. ܒܣܡܐ ܓܢܘܟ، ܣܒܒ ܐܘܦ ܐܢ ܫܒܥܐ ܕܝܢܐ ܒܐܬܝܐ represent ܥܒܕܐ ܝܢܐ the nation, the whole nation، ܕܝܠܗ participate ܥܒܕܐ ܓܘ the message of salvation. ܗܝ ܫܩܠܬܐ ܕܩܘܪܒܢܐ ܝܠܗ participation in the priesthood. ܩܐ ܕܐܗܐ you are all royal priests. Yes. ܕܘܙ ܝܠܗ ܫܡܥܘܢ ܟܐܦܐ. ܐܝܢܐ ܫܩܝܠܐ ܝܬܘܢ ܡܥܡܘܕܝܬܐ ܕܪܘܚܐ ܕܩܘܕܫܐ، ܐܝܢܐ ܠܐ ܝܬܘܢ ܫܩܝܠܐ ܣܝܡܝܕܐ ܕܟܗܢܘܬܐ، laying of hand. ܠܐ ܝܬܘܢ ܫܩܝܠܐ. ܩܐ ܕܐܗܐ ܐܢܫ̈ܐ ܡܚܠܘܛܐ ܝܢܐ ܒܕܐܗܐ، ܘܫܘܪܐ ܠܗ ܪܒܐ ܓܘ ܕܐܢܝ 20th, 19th and 20th. Actually ܫܘܪܐ ܠܗ ܓܘ 18th century. Yep. ܘܝܥܢܝ ܒܙܝܕܐ ܓܘ 20th century ܪܒܐ ܗܘܐ ܠܗܘܢ ܥܕܬ̈ܐ ܙܥܘܪ̈ܐ ܙܥܘܪ̈ܐ ܦܠܝܛ ܠܗܘܢ ܘܫܘܪܐ ܠܗܘܢ ܚܕ ܡܠܘܦܐ theology، black theology، ܗܘ ܐܚܪܢܐ ܡܠܘܦܐ liberal theology، ܗܘ ܐܚܪܢܐ ܡܠܘܦܐ sexual theology، ܘܫܘܪܐ ܠܗܘܢ ܚܕܟܡܐ ܡܢܕܝܢ̈ܐ ܢܘܟܪܝܐ ܡܢ ܥܕܬܐ. ܠܝܬܢ ܗܕܟܐ ܡܢܕܝܢ̈ܐ. ܡܫܝܚܐ ܠܐ ܝܠܗ ܡܘܠܦܢ theology، sexual theology. ܐܝܟܐ ܒܚܙܝܐ ܝܬܘܢ ܐܝܬܢ sexual theology؟ ܒܝܕܥܝܐ ܝܘܬ؟ ܗܘܡܙܡ ܠܗ ܐܡܝܪܗ ܚܕ ܬܪܝ ܬܠܬܐ. ܥܕܬܐ ܡܠܘܦܐ ܝܠܗ ܚܕ ܬܪܝ ܬܠܬܐ. ܐܢܝ ܠܐ ܥܒܕܬ ܠܗܘܢ، that's it. ܦܪܩ ܠܗ. ܐܝܢܐ ܫܘܪܐ ܠܗܘܢ ܦܠܘܛܐ ܡܢܕܝܢ̈ܐ ܚܕܬ̈ܐ، ܡܘܚܠܛ ܠܗܘܢ ܡܘܚܐ ܕܐܢܫܐ ܡܫܝܚܝܐ، ܩܡ ܚܘܛܝ ܠܗ. ܩܕ ܒܚܙܝܐ ܕܪܒܐ ܥܕܬ̈ܐ ܘܪܒܐ organization ܘܪܒܐ association ܘܪܒܐ ܚܕ ܠܐ ܝܠܗ ܡܚܘܒܐ ܘܐܚܪܢܐ ܚܕ ܒܟܪܒܐ ܝܠܗ ܡܘ ܐܚܪܢܐ ܒܪܫܚܐ ܝܠܗ، ܐܘܐ ܠܐ ܝܠܗ ܡܚܘܒܐ ܩܐ ܦܠܢ ܦܛܪܝܪܟܐ ܒܪܫܚܐ ܝܠܗ ܩܐ ܓܢܗ ܥܒܕܐ ܥܕܬܐ، ܐܘܐ ܠܐ ܝܠܗ ܡܚܘܒܐ ܩܐ ܕܐܘܐ ܩܫܐ ܦܠܛܐ ܝܠܗ ܩܐ ܓܢܗ ܥܒܕܐ. ܪܒܐ، ܝܥܢܝ، ܣܛܢܐ ܡܘ ܥܒܕ ܠܗ؟ ܐܗܐ ܝܗܘܐ ܕܡܫܝܚܐ ܐܡܝܪܗ ܓܘ ܨܠܘܬܗ، ܨܠܘܝܐ ܝܗܘܐ ܩܐ ܒܒܐ، ܐܡܝܪܗ ܨܠܘܝܐ ܝܘܢ ܕܗܘܝ ܚܕ، ܕܐܟܝ ܕܐܢܐ ܘܐܢܬ ܚܕ ܝܘܚ. ܣܒܒ ܒܝܕܥܝܐ ܝܗܘܐ ܣܛܢܐ ܡܘ ܒܥܝ، ܒܥܝ ܦܠܝ ܠܢ، ܒܥܝ ܦܠܝ ܠܢ ܠgroup، ܣܒܒ ܟܡܐ ܕܦܠܝ ܠܢ، ܟܡܐ ܕܗܝܡܢܘܬܐ ܡܫܝܚܝܬܐ ܒܬ ܒܨܪܐ. ܡܫܝܚܐ ܝܠܗ unity ܘ uniting of the church، ܘܣܛܢܐ ܝܠܗ the divisor، ܝܥܢܝ Absolutely. ܪܒܐ ܕܘܙ ܝܠܗ. Next. Mar, we've hit the 1 hour mark, but I think it's important if you're okay with it, if we go with the next question that was on the list. What about the claims of people saying we offer sacrifices to God and that we are copying or imitating the Jewish tradition or priesthood, which is now obsolete? Okay, do we، ܡܘܝ ܦܪܡܚ ܥܪ̈ܒܐ ܘܬܘܪ̈ܐ ܝܘܡܐ ܕܚܕܒܫܒܐ ܠܩܢܟܐ؟ ܡܘܝ ܡܩܪܒܚ؟ ܩܘܪܒܢܐ. ܩܡ ܦܓܪܐ ܘܕܡܐ ܠܐ ܝܠܗ؟ ܩܡܘ ܥܒܕܚ ܠܗ ܐܗܐ؟ I'm sorry ܕܡ ܒܩܘܪܘܟ، ܣܒܒ ܝܥܢܝ ܒܥܝܢ ܡܢ ܓܘܘܒܘܟ ܐܢܝ ܒܘܩܪܘܢ ܒܘܩܪܐ ܒܝܕܥܝ ܠܗ. ܩܡܘ ܥܒܕܚ ܩܘܪܒܢܐ ܝܘܡܐ ܕܚܕܒܫܒܐ؟ ܡܐܝܟܐ ܝܠܦ ܠܢ؟ ܬܘܚܪܘܢܝܐ. ܡܢܝ ܐܡܝܪܗ ܩܬܢ؟ ܡܫܝܚܐ ܒܓܢܗ. ܡܘ ܐܡܝܪܗ؟ ܐܡܝܪܗ، do this in memory of me. That's it. We're doing this in memory of. ܐܢ ܐܟܘ ܦܪܡܐ ܬܘܪ̈ܐ ܘܥܪ̈ܒܐ ܘܡܪܘܨܐ ܕܡܐ ܠܐܢܫ̈ܐ ܘܐܝܐ، ܘܥܘܡܪܐ ܕܪܒܢ ܗܘܪܡܙܕ ܚܙܬ ܗܘܐ ܕܡܐ ܓܘ ܐܪܥܐ ܘܩܪܩܦܬܐ ܕܚܕ ܬܘܪܐ ܬܡܐ ܘܥܪܒܐ ܬܡܐ ܘܝܘܢ، ܐܝܐ ܐܝܬ ܗܘܐ ܠܗܘܢ ܗܩܘܬܐ ܒܝܗ. ܐܝܢܐ ܐܚܢܢ ܪܒܐ ܡܩܪܒܚ ܦܓܪܐ ܘܕܡܐ ܕܡܪܢ، ܕܝܠܗ ܐܘܢ ܛܠܒ ܠܗ ܡܢܢ. ܕܩܪܒܢܚ ܟܣܠܗ. ܐܡܝܪܗ do this in memory of me. ܠܐ ܐܡܝܪܗ do this as a sacrifice for me. ܠܐ. ܐܡܝܪܗ do this in memory of me. ܘܟܠ ܕܐܟܠ ܡܢ ܬܐ ܦܓܪܐ ܘܫܬܐ ܡܢ ܕܐܗܐ ܕܡܐ ܒܬ ܗܘܝ ܠܗ ܚܝ̈ܐ ܕܠܥܠܡ. ܐܡܝܢ. ܡܘܕܝ ܝܠܗ ܒܘܩܪܘܟ ܐܚܪܝܐ ܒܚܫܒܢ؟ ܡܪܝ ܒܚܫܒܢ ܗܪ ܐܘܢ ܝܗܘܐ the last question on the list ܝܗܘܐ. For there is one God and mediator. Okay, ܐܗܐ ܝܗܘܐ. I hope ܗܘܝܪܝ ܩܐ ܫܡܥܢ̈ܐ ܘܩܬܘܟܘܢ. ܗܠܒܬ ܐܝܬܢ ܚܙܝܐ ܪܒܐ، ܝܥܢܝ، ܚܙܝܐ ܟܬܒܝ ܡܢ ܗܘܐ ܒܝܕ ܘܟܠܗ ܐܢܝ. ܐܚܟܝ ܐܡܝܪܝ ܗܪ ܬܚܡܘܢ ܗܘܐ ܐܡܪܢ ܚܨܐ ܐܛܝܠܐ ܘܒܘܩܪܘܟܘܢ ܝܢܐ really heavyweight questions ܝܢܐ، ܝܥܢܝ ܠܐ ܝܢܐ ܩܕ ܐܬܘܬ، ܝܢܐ discussion type thing. ܐܚܟܝ ܐܝܬ ܠܝ ܗܝܒܝ ܩܕ ܥܒܕ ܠܗܘܢ ܝܘܬܪܢܐ ܩܬܘܟܘܢ. Very much so, Mar. It was very helpful to strengthen the faith and also to build on what we started with and to help defend that from what we see happening to Christianity today, where the structure's being torn apart, where it's every free for all, anybody can do what they want. ܠܐ، we have to be careful with this. ܣܒܒ ܥܕܬܐ ܒܚܙܝܬ ܓܘ ܣܘܢܗܕܘܣ ܪܒܐ ܩܐ ܐܦܣܩܘܦ̈ܐ ܘܩܫܝܫ̈ܐ ܘܡܝܛܪܦܘܠܝܛ̈ܐ ܘܦܛܪܝܪܟܐ ܗܘܝܬܐ ܝܠܗ ܩܕ ܟܠܝܢܐ ܡܘܬܝܬܐ ܝܠܗ ܥܠܝܗܝ، ܣܒܒ ܚܕܟܡܐ ܐܦܣܩܘܦ̈ܐ ܦܠܝܛܐ ܝܢܐ ܡܢ ܗܝܡܢܘܬܐ. ܐܚܢܢ ܓܪܓ ܠܐ ܟܠ ܚܕ ܡܟܠܝܚ ܠܗ ܩܪܩܝܐ ܕܕܐܘܐ ܐܙܠܢ ܐܢܐ ܢܦܠܢ ܒܬܪܗ، ܣܒܒ ܝܗܒܢ ܛܝܡܐ ܩܐ ܕܐܘܐ ܡܢܕܝ ܕܥܒܕ ܠܝ. I'll pay for that. I will pay ܩܕ ܡܫܝܚܐ ܒܬ ܐܡܪ ܐܢܬ ܒܝܕܥܝܐ ܝܘܬ ܗܘܐ ܩܕ ܐܗܐ ܐܢܫܐ ܒܚܠܛܐ ܝܗܘܐ، ܐܝܢܐ ܗܪ ܚܫ ܠܘܟ ܒܬܪܗ. ܩܕ ܡܪܢ ܡܘ ܐܡܝܪܗ؟ ܚܕ ܡܢ ܗܡܙܡܢ̈ܐ ܐܡܝܪܗ، ܐܢ ܠܐ ܝܕܥܝܬܘܢ ܗܘܐ، ܠܝܬ ܠܗ ܥܠܘܟܘܢ ܓܢܗܐ. ܠܐ ܝܕܥܬ. You're not guilty because you didn't know. ܐܝܢܐ ܟܕ ܐܕܝܐ ܒܝܕܥܝܐ ܝܬܘܢ، ܒܣ ܓܢܗܘܟܘܢ ܟܠܝܢܬܐ ܝܠܗ. Therefore, we have to be extremely careful. ܩܕ ܐܢܬ ܫܩܠܬ ܠܗ ܒܪܘܢܘܟ، ܠܒܠܬ ܠܗ ܟܣ ܚܕ ܕܝܠܗ ܡܘܟܠܝܐ، ܩܕ ܡܥܡܕ ܠܗ، ܕܐܟܝ ܕܩܫܕܘܪܐ ܐܗܐ ܫܘܠܐ ܥܒܕܬ ܠܗ؟ ܐܗܐ ܒܐܬܝܐ ܡܢ lack of faith. ܓܪܓ ܣܚܨܬ ܐܡܪܬ ܐܗܐ ܐܢܫܐ ܩܡܘ ܝܠܗ ܡܘܟܠܝܐ، ܐܢܐ ܕܐܟܝ ܐܙܠܢ ܒܪܘܢܝ؟ ܒܣ ܐܠܗܐ ܡܨܐ ܐܚܪܢܐ ܪܘܚܐ ܕܩܘܕܫܐ ܩܪܝ ܠܗ ܠܡܕܐ ܕܒܪܘܢܝ. ܩܕ ܐܢܐ ܒܛܠܒܢ ܘܒܐܡܪܢ ܩܐ ܕܐܢܝ ܕܝܢܐ ܚܝܫܐ ܘܝܚܫܒܝ ܩܕ ܠܘܒܠܐ ܝܢܐ ܝܠܕ̈ܐ ܒܢܬ̈ܐ ܟܣ ܩܫ̈ܐ ܘܐܦܣܩܘܦ̈ܐ ܘܡܢܝ ܕܝܢܐ ܦܝܫܐ ܡܘܟܠܝܐ، ܓܪܓ ܬܚܡܢܝ ܚܕܐ ܓܗܐ ܐܚܪܬܐ ܒܕܗܘ ܡܢܕܝ ܕܝܢܐ ܥܒܝܕܗ، ܘܕܥܪܝ ܠܥܕܬܐ، ܠܒܠܝ ܠܗܘܢ ܝܠܕ̈ܐ، ܡܥܡܕܝ ܠܗܘܢ، ܒܪܟܝ ܠܗܘܢ ܒܘܪܟܐ ܫܪܝܪܐ ܘܕܘܙ، ܣܒܒ ܐܝܢ ܝܠܗ ܡܩܒܘܠ ܩܡ ܐܠܗܐ، ܘܐܗܐ ܒܦܘܩܕܢܐ ܕܟܬܒܐ ܩܕܝܫܐ، ܠܐ ܝܠܗ ܦܘܩܕܢܐ ܕܝܝ ܘܠܐ ܚܕ ܐܚܪܢܐ. ܚܕ ܡܢܕܝ ܕܒܚܙܝܐ ܝܘܚ ܡܪܝ ܓܘ ܟܠܗ ܐܢ episodes ܕܩܡ ܥܒܕܚ ܠܗܘܢ ܝܠܗ ܟܠ ܡܢܕܝ ܐܬܐ ܡܢ ܪܙܝܐ ܕܐܠܗܐ، ܡܪܝܐ ܐܠܗܐ. ܠܐ ܝܠܗ ܗܝܟ ܡܢܕܝ ܒܪܝܐ ܡܢ ܪܙܝܐ ܕܒܪܢܫܐ. ܚܙܝ، ܘܟܠ ܐܢܝ ܓܠܝ، ܦܝܫܝ ܓܠܝܐ ܚܪܬܐ ܕܚܪܬܐ. ܐܢܝ ܕܥܠܕܝ ܘܝܥܒܕܝ ܠܗ ܓܢܗ، ܐܝܐ ܟܠܗ ܚܪܬܐ ܕܚܪܬܐ they be exposed. ܣܒܒ history ܕܥܕܬܐ ܡܚܙܘܝܐ ܝܠܗ ܪܒܐ ܐܢܫ̈ܐ ܗܘܝܐ ܝܢܐ ܗܕܟܐ، ܚܪܬܐ ܕܚܪܬܐ expose ܒܝܕܐ ܝܢܐ. ܚܕܟܡܐ ܡܢܝܗܝ ܙܒܢܝ ܗܘܘ ܠܗ ܟܗܢܘܬܐ ܒܙܘܙ̈ܐ. ܛܘܦܣܐ ܥܕܢܐ ܕܫܡܥܘܢ ܟܐܦܐ ܒܚܙܝܐ ܐܬܐ ܠܗ Simon. Simon Magnus. ܐܡܝܪܗ ܩܬܗ، ܩܡ ܠܐ ܝܬܘܢ ܝܗܒܝ ܐܘܦ ܐܢܐ ܐܝܟ ܕܝܘܟܘܢ، ܒܝܗܒܢܘܟܘܢ ܙܘܙ̈ܐ ܐܘܦ ܐܚܬܘܢ، ܗܠ ܐܢܝ ܐܘܦ ܐܢܐ ܡܨܢ ܐܝܕܝ ܡܬܢ ܪܫ ܐܢܫ̈ܐ. ܚܫܒܐ ܩܕ ܐܢܝ ܚܪ̈ܫܐ ܝܢܐ ܥܒܕܐ ܒܝܕܥܝܐ، ܘܡܝܬ ܠܗ، ܡܘܬܐ ܨܘܢܐ ܡܝܬ ܠܗ. ܩܐ ܗܕܐ ܗܫܝܪ، ܪܒܐ ܗܫܝܪ ܓܪܓ ܗܘܚ، ܣܒܒ ܩܐ ܫܕܘܪܐ ܝܘܚ ܥܒܕܐ ܚܕ ܡܢܕܝ ܕܝܠܗ really serious ܓܘ ܚܝܢ. ܟܗܢܘܬܐ ܝܠܗ ܚܕ ܡܢܕܝ ܕܐܠܗܐ ܡܢ ܫܘܪܝܐ. ܚܙܐ ܠܘܟ ܕܐܟܝ ܡܢ ܫܘܪܝܐ ܗܘܡܙܡ ܠܝ ܓܘ ܐܘܪܝܬܐ ܘܕܐܟܝ ܐܬܐ ܠܢ ܡܛܐ ܠܢ ܠܕܐܗܐ ܝܘܡܐ. ܝܥܢܝ ܐܝܬܠܗ ܥܘܡܩܐ، ܠܐ ܝܠܗ. ܘܦܫܡܢ ܒܕܘܙܘܬܐ ܚܕܟܡܐ ܡܢܝܗܝ ܒܚܙܝܢ ܠܝܬ ܠܗܘܢ knowledge، ܝܥܢܝ ܠܐ ܝܢܐ ܩܪܝܐ. ܝܥܢܝ ܦܘܪܩܐ، with due respect ܗܠܒܬ ܩܐ ܟܠ ܕܝ ܩܪܝܐ ܝܢܐ primary school ܝܢ high school ܝܢ، ܐܝܢܐ ܒcertificate ܕhigh school ܠܐ ܡܨܬ ܐܢܬ ܗܘܝܬ theologian. You just can't. You just can't. ܒܥܝܐ ܠܘܟ you have to go and study، ܣܒܒ ܐܝܬܢ basics ܕfaith ܓܪܓ ܝܕܥܬ ܠܗܘܢ، ܫܬܐܣܝܬ̈ܐ ܕܗܝܡܢܘܬܐ ܓܪܓ ܝܕܥܬ. ܐܢ ܐܢܝ ܠܐ ܝܕܥܬ ܠܗܘܢ، ܐܢܬ ܕܐܟܝ ܡܨܬ ܗܘܝܬ ܟܗܢܐ؟ ܕܐܟܝ؟ ܩܐ ܗܕܐ ܒܬ ܚܙܝܬ ܠܗܘܢ ܓܘ ܗܡܙܡܢ̈ܐ ܒܚܠܛܐ، ܗܡܙܘܡ ܡܢܕܝܢ̈ܐ ܕܠܝܬܢ ܓܘ ܟܬܒܐ ܩܕܝܫܐ. ܣܒܒ ܘܒܩܪܬ ܠܗܘܢ، ܝܥܢܝ ܐܢ ܒܩܪܬ ܠܗܘܢ ܒܘܩܪ̈ܐ ܙܚܡܬ، ܝܥܢܝ ܩܐ ܕܐܢܝ ܕܠܐ ܝܗܘܝ ܩܪܝܐ ܘܝܥܒܕܝ ܠܗ ܓܢܗ ܐܝܐ، ܒܩܪܬ ܠܗܘܢ ܒܘܩܪ̈ܐ ܙܚܡܬ، theological questions، ܚܙܝܬ ܒܠܒܛܝ ܠܐ ܝܕܥܝ. They start mumbling. They change the question, they give you fake answer. ܒܝܗܒܝ ܠܘܟ ܚܕ answer ܕܝܠܗ ܡܢ north، ܐܢܬ ܚܝܫܬ ܓܘ south، ܐܘܢ ܡܢ north ܝܠܗ ܒܝܕܥܝܐ. ܗܘܬ ܗܡܙܘܡܐ ܒܘܬ America، ܐܘܢ ܡܝܠܘܟ ܒܘܬ China. ܒܝܕܥܝܐ. All right. ܗܘܝܬܘܢ ܪܒܐ ܒܣܝܡܐ. Thank you, Mar, for coming on again, and hopefully this will benefit everybody. ܚܝܠܐ ܕܐܠܗܐ. Mar, we pray for your strength and to guide our ܡܪܥܝܬܐ forward. ܐܘܦ ܐܢܐ ܩܬܘܟܘܢ ܨܠܘܝܐ ܝܘܢ ܕܐܠܗܐ ܗܝܪܘܟܘܢ، ܣܢܕ ܠܘܟܘܢ، ܘܐܗܐ ܦܘܠܚܢܐ ܕܝܬܘܢ ܥܒܕܘ، ܐܗܐ ܦܘܠܚܢܐ ܝܠܗ ܡܟܡܠܬܐ ܕܟܗܢܘܬܐ ܕܝܬܘܢ ܥܒܕܘ. ܐܗܐ ܝܠܗ ܚܕ ܡܟܡܠܬܐ ܕpriesthood of all believers. ܐܚܬܘܢ ܡܟܡܘܠܐ ܝܬܘܢ ܗܘ ܡܢܕܝ ܕܝܠܗ ܟܗܢܐ ܒܥܝ ܠܗ، ܕܐܘܦ ܐܚܬܘܢ ܗܘܝܐ ܝܬܘܢ ܟܪܘܙܐ ܓܘ ܦܘܠܚܢܐ ܕܝܗ ܘܗܡܙܡܢ̈ܐ ܕܝܗ. ܡܪܝܐ ܒܪܟ ܠܘܟܘܢ ܘܗܝܪܘܟܘܢ ܐܚܬܘܢ ܘܟܠ ܐܢܝ ܓܘܢܩ̈ܐ ܕܝܢܐ behind the cameras. God bless you. ܒܣܝܡܐ ܪܒܐ ܡܪ. We'll see you guys next week. And don't forget to share. We'll continue next week with more guests and different topics, and to build everybody's faith and increase our knowledge in the Bible and Christianity. So thank you guys for listening. We'll see you next week.